ܫܠܡܐ ܓܢܘ. ܫܝܢܐ ܐܕܢܢ. ܐܕܘ ܗܡ ܚܝܬܘܢܐ ܘܗܡ ܣܬܝܟܠܝ ܓܘܪܫܢܐ ܠܫܢ ܒܬܪ ܡܚܟܝܢܐ ܠܗ. ܚܒܪ̈ܘܢܐ ܘܦܪ̈ܓܘܢܐ ܡܝܩܪ̈ܐ، ܒܙܒܢܘ ܝܪܝܟܘ ܐܘܠܢ ܐܪܥܐ ܕܡܝܢܐ ܠܝ ܬܚܪܙܬܝܕܢ ܕܟܣܝܡܢܐ ܥܡ ܓܢܘ. ܟܢܬܘ ܬܚܬܝ ܠܘܐ ܗܝܣܬܐ، ܕܐܝ ܣܒܒ ܕܬܪܣܬܐ ܐܢܘ ܒܕܙܝܢܘ ܠܓܝܪ ܕܘܠܐ ܐܘܠ ܡܪܟܒ ܕܪܘܚܝ، ܫܒܩܘܢܘ ܠܡܕܘܢܝܢܝ. ܐܕܝܘܡܐ ܒܕܝܢܐ ܦܠܩܘ ܡܕܐ ܚܬܘ. ܐܪܟܐ ܣܘܚܢܐ ܟܬܠܝ ܐܪܟܐ ܦܪܘܒܠܡܘܢܘ، ܫܒܩܘܢܘ، ܐܘܟܝ. ܒܕܝܢܐ ܬܚܪܙܬܘ ܚܬܘ ܡܓܠܝܢܐ ܐܝ ܚܪܟܐ ܐܝܡܬܘܢܝܬܘ، ܐܝ ܕܪܒܘ ܒܕܝܠܐ، ܐܝܬܐ ܒܕܝܠܐ، ܐܝܡܐ ܒܕܝܠܐ، ܐܝ ܕܪܒܘ ܒܕܝܠܐ، ܒܝܢܐ ܣܘܪܝܘܝܐ ܡܥܪܒܘܝܐ. ܢܐ ܕܟܡܝܢܐ ܣܘܪܝܘܝܐ ܥܪܒܘܝܐ، ܐܠܐ ܟܡܝܢܐ ܣܘܪܝܘܝܐ ܕܛܘܪ ܥܒܕܝܢ، ܕܣܘܪܝܐ ܟܘܢܘܝܐ ܓܘܫܢܘ. ܘܐܣܘܪܝܘܝܕܢ ܘܢܛܪܘܝܕܢ ܘܥܡܝܕܢ ܕܟܬܝܘ ܒܩܨܪܐ ܕܐܘܪܡܝܐ، ܕܗܩܪܝ ܘܕܥܝܪܩ ܬܪܘܐ. ܐܡܐ ܕܢ ܚܘܝܐ ܗܢܟ ܓܝܪ ܗܢܘ، ܠܬܝܘ ܒܦܪܟܝܕܝ ܬܚܪܙܬܝܕܢ، ܐܓܠܒ ܐܚܢܐ ܕܛܘܪ ܥܒܕܝܢ ܡܝܕܝܢܐ ܠܗ ܬܚܘܕܘ. ܒܕܝܢܐ ܒܬܚܪܙܬܝܕܢ ܐܝ ܚܪܟܐ ܐܝܡܬܘܢܝܬܘ، ܐܝ ܕܪܒܘ ܒܕܝܠܐ، ܐܝܬܐ ܒܕܝܠܐ، ܡܢ ܡܒܕܝܘ ܠܗ، ܡܢ ܫܘܐ ܠܗ ܟܬܘܘ، ܡܝܩܡ ܒܘ ܣܝܦܘ ܡܫܓܠܝܢܐ، ܘܟܬ ܕܘ ܣܝܦܘ ܡܫܓܠܝܢܐ، ܒܬܪ ܕܘ ܣܝܦܘ ܡܫܓܠܝܢܐ. ܒܫܟܠܐܘ ܒܕܝܢܐ ܒܬܚܪܙܬܝܕܢ، ܡܢܕܘܢܝܕܢ ܣܡܝܢܐ ܟܡܘ ܬܚܪܙܬܘܬܘ، ܐܫ ܟܡܘ ܕܘܢ ܠܟܘܕܝܢܐ، ܐܚܢܐ ܣܟܘ ܐܫ ܥܠܘ ܐܢܐ ܠܫܓܠܝܐ ܣܡܝܢܐ ܒܝܢ ܚܕܘܕ ܥܠ ܚܙܪܝܐ ܕܟܝܬܘ. ܡܓܪܒܝܢܐ ܡܫܓܠܝܢܐ ܥܠ ܒܘ ܘܟܬܐܘ ܡܢܐܘܝ ܐܢܗܝܪܐ ܕܘ ܥܡܝܕܢ ܕܟܬܢ ܒܘ ܘܟܬܐܘ ܐܫܘܠܬܐ. ܡܫܓܠܝܢܐ ܒܬܪ ܡܘ ܣܝܦܘܣܬܐ ܕܐܘܝ ܚܪܟܐ ܐܢܐ ܣܘܪܝܘܝܕܢ ܡܐ ܟܘܪܕܝܐ ܡܐ ܟܠܟܐ ܒܝܢܐ ܠܒܝܢܐ ܡܫܓܠܝܢܐ ܥܠܝܗ. ܗܘܪܟܢ ܕܟܫܘܪܝ ܩܠܬܢܟ ܒܝܢ ܚܕܘܕܐ، ܒܝܢܬܪܐ ܓܒܐ ܟܬܘܠܢ ܥܡܘ ܥܫܝܪܝܘܬܐ ܒܝܢܘܬܝܗ ܡܓܒܘܪ ܡܫܓܠܝܢܐ. ܝܥܢܝ ܡܫܓܠܝܢܐ ܕܐ ܟܝܬܘ، ܟܟܢܬܘ، ܐܝܬܐ ܦܛܪܝܪܟܘ ܟܬܠܗ ܐܪܫܝܦ، ܘܐܪܫܝܦܢܘ ܟܝܬܘ ܠܝܬܘ ܦܬܝܚܘ، ܝܘܠܡܢܝܘ ܦܬܝܚܘ، ܥܠ ܡܕܘܢܝܢܝ ܡܫܓܠܝܢܐ. ܡܘܚܐ ܒܕܝܢܐ ܕܘ ܒܬܚܪܙܬܝܕܢ ܓܢܘ. ܐܝ ܕܪܒܘ ܒܕܝܠܐ ܚܪܟܐ ܐܝܡܬܘܢܝܬܘ، ܕܢܐ ܡܫܓܠܝܢܐ ܚܪܟܐ ܐܝܡܬܘܢܝܬܘ، ܪܘܚܘ ܐܝܡܬܘܢܝܘ، ܐܝ ܕܪܒܘ ܒܕܝܠܐ، ܡܢ ܘܐ ܐܕܝܫܐ ܕܝ ܚܪܟܢܝ ܘܐ ܐܢܗܝܪܐ ܕܒܕܝܠܢ ܐܝ ܚܪܟܬܐ ܟܡܐ ܕܡܝܢܐ، ܡܢ ܟܒܘ ܡܚܟܬ ܠܢ ܓܢܘ، ܒܘܪܘ ܚܐ ܠܫܘܠܝܕܢ. ܫܘܠܐ. ܐܕܢܢ ܡܝܩܡ ܕܒܕܝܢܘ ܒܘ ܫܘܠܘ ܕܝ ܚܪܟܐ ܐܝܡܬܘ ܐܘ ܬܚܝܣܘ ܓܒܝܢܐ ܕܗܘܝ ܐܝܡܬܘ، ܒܝܘܡܐ ܚܪܘܝܢܝ ܥܠ ܐܘ ܟܬܘܝܕܝ ܘܚܪܘܝܘ ܕܢܦܩ ܕܪܒܘ ܕܡܘܒܝܠܐ ܠܣܝܦܘ، ܐܢܫ̈ܐ ܟܚܫܒܝ ܐܢܘ ܟܬܘܠܝ ܐܘ ܟܬܘܘ ܠܬܢܘ ܐܢܘ ܐܘ ܟܬܘܝܕܐ، ܐܢܘ ܐܘ ܦܪܘܣܝܕܐ ܢܘ. ܝܥܢܝ ܐܟ ܟܬܘܝܘܬܘ ܕܟܝܬܘ ܒܓܘܗ ܐܪܫܝܦ ܕܝ ܥܘܣܡܢܠܝܐ، ܐܪܫܝܦ ܕܒܪܝܛܢܝܐ، ܘܒܬܪ ܟܬܘܒܐ ܝܕܘܥܐ ܕܘ ܘܬܝܩܢ ܣܟܝܬܘ ܟܡܬܝܚܢܘ ܕܘ ܘܬܝܩܢ. ܝܥܢܝ ܕܡܝܢܐ ܐܘ ܟܬܘܘ ܐܢܘ ܐܘ ܦܪܘܣܝܕܐ ܢܘ، ܠܬܢܘ ܐܘ ܟܬܘܝܕܐ، ܦܪܘܣܘ ܢܘ. ܝܥܢܝ ܓܠܛܘ ܕܠܡܦܗܡ ܐܢܘ ܦܪܘܣܘ ܢܘ ܠܟܬܘܢܝ ܕܟܦܪܣܢܘ ܣܗܡܘ ܪܒܘ. ܫܘܠܘ ܕܐܝܡܬܘ ܓܒܝܢܐ ܒܕܝܠܐ ܒܛܘܪ ܥܒܕܝܢ، ܝܥܢܝ ܒܪܘܚܘ ܕܡܘܚܠܦܐ ܡܩܒܠ ܕܥܫܝܪܝܘܬܘ ܕܟܘܪܡܢܓ. ܒܘܠܝܬ ܪܒܐ ܕܡܝܢܐ، ܟܕ ܐܘܡܝܕ، ܟܕ ܚܪܦܘܬ، ܟܕ ܐܘܪܗܘܝ، ܗܘܝ ܒܕܪܓܘ ܕܬܐܘܪܝ. ܐܡܐ ܓܒܝܢܐ ܒܘ ܛܘܪܘ ܠܗܘܝ ܐܘ ܡܝܕܢܘ، ܘܫܘܠܘ ܕܬܐܘܪܝ ܓܕܘܬܢܘ ܠܗ ܒܬܪ. ܐܝ ܢܩܠܐ ܕܥܡܝܪܐ ܕܒܘܛܐ ܒܘ ܛܘܪܘ ܓܒܝܢܐ، ܕܐܘܬܢܘ ܡܠܬܡܝܘܘ ܐܘ ܒܝܫ ܕܝ ܕܘܠܐ، ܡܝܕܝܘܘ ܬܪܝ، ܚܐ ܠܝ ܕܘܠܐ ܘܚܐ ܣܝܪ ܪܘܚܝܐ. ܒܓܠܒܐ ܕܟܘܬܘ، ܐܢܫ̈ܐ ܡܛܠܡܝܘܘ. ܡܝܕܝܘܘ ܬܪܝ ܘܪ̈ܓܝܐ ܢܩܝܘ، ܠܘ ܚܐ ܬܪܝ. ܡܛܠܡܝܘܘ، ܡܦܬܚ ܕܦܝܡܘ ܠܬܘܠܢ، ܩܘܐ ܕܡܫܓܘܠܝ، ܡܕܥܪܝ، ܕܣܝܡܝ ܢܩܘܨܘܐ. ܒܣ ܒܣܪ̈ܐ ܘܣܘܪ̈ܝܢܘ، ܩܝܡܝ ܒܚܢܐ ܚܝܕܘ، ܕܣܝܡܝ ܠܫܘܘܠܢܘ ܩܘܘܡܘ. ܗܘܟܐ ܗܘܝܐ ܪܘܚܘ ܕܡܘܚܠܦܐ، ܕܦܘܥܘ ܥܠ ܡܕܐ ܕܠܬܝܘ ܒܚܩ. ܗܘܟܐ ܒܚܢܐ ܚܝܕܘ، ܕܠܗ ܐܝ ܡܘܚܠܦܐ ܕܟܬܘ ܓܘ ܕܝܩܪܝܬܘ، ܓܘ ܕܐܢ ܢܘܫ̈ܐ، ܠܘܓܠ ܕܐܢ ܢܘܫ̈ܐ، ܡܢܚܬܘܠܗ ܠܘ ܦܪܟܬܝܟ. ܢܬܐ ܬܒܝ ܡܕܐ ܕܟܡܚܟܬ ܕܡܝܩܡ ܡܘ ܣܝܦܘ 1890 ܡܕܐ؟ ܐܢܐ ܡܝܩܡ ܡܘ ܣܝܦܘ ܓܡܘܛܐ ܠ1850ܝܬ. ܘܡܝܩܡ ܣܬܐ ܗܘܝ، ܒܣ ܒܬܪ ܡܢ 1850 ܗܘܝܘ فعلي جدي ܡܝ ܨܠܚܝ، ܘܓܡ ܩܘܡܝ ܡܩܒܠ ܕܥܡܝܪܐ ܕܒܘܛܐ، ܟܘܬܢ ܠܝܠܡܐ، ܟܡܝܕܝ ܬܪܝ ܫܟܠܬ̈ܐ ܕܒܝܫܐ. ܚܕܬܐ ܒܘܙܘ. ܒܠܟܐ ܒܬܪ ܡܗܢܘ ܒܕܪܚܢ، ܡܗܢܘ ܕܒܕܪܚܢ، ܕܒܕܐ ܗܘܐ ܠܗ 1000 ܒܕܪܚܢ ܒܕܐ ܠܗ. ܐܝ، ܝܥܢܝ، ܒܕܪܚܢ. ܐܝܢܐ ܩܕ ܗܓܡ ܗܘܐ ܥܠ ܐܬܘܪܘ، أول ܗܓܘܡܘ ܕܗܘܝ ܡܩܒܠ ܕܝܕܗ، ܩܘܘܡܘ ܡܩܒܠ ܕܝܕܗ، ܒܣܪ̈ܐ ܘܣܘܪ̈ܝܢܘ ܗܘܝ. ܒܣܪ̈ܐ ܘܣܘܪ̈ܝܢܘ ܗܘܝ. ܐܢ ܢܘܫ̈ܐ ܡܡܝܩܡ ܩܝܡܝ، ܒܣ ܠܘ ܚܕܘ ܫܟܠ ܐܥܕܘ ܕܗܘܝ ܦܗܘܡܘ ܓܠܘܙܡ ܐܚܢܐ ܚܕ ܥܡܘ ܒܝܩܪܝܬܘ ܩܝܡܝܢܐ. ܡܝܩܡ ܕܡܝܢܐ ܩܝܡܝ ܗܘܘ ܒܝܬܘܝܘ، ܬܪܝܘ، ܒܪܘܝܘܢ. ܐܢ ܢܘܫ̈ܐ ܕܐܘܬܢܘ ܠܝܠܡܐ، ܗܢܝ ܡܚܪܒܝ ܗܘܘ ܒܬܪ ܐ ܟܪܡܐ، ܐ ܘܪܙܐ، ܐ ܒܣܬܘܢܐ، ܘܡܕܐ ܕܡܥܫ ܗܘܘ ܩܪܝܬܘ، ܡܝܕܝ ܗܘܘ ܡܚܢ ܗܘܘ ܥܠ ܩܛܥ̈ܐ ܕܘ ܣܘܠܕܬ̈ܐ، ܥܠ ܒܩܪܬ̈ܐ، ܠܫܢ ܕܦܝܫܝ ܟܦܝܢ̈ܐ ܛܘܝܪ̈ܐ ܘܢܩܘܨ̈ܐ. ܝܥܢܝ، ܕܟܚܙܝܢܐ ܓܢܘ، ܝܥܢܝ، ܐܝ حركة ܐܘܟܐ ܐܘܡܬܢܘܝܐ ܕܟܡܝܢܐ ܟܟܢܬܘ ܡܝ ظلمܝܐ، ܡܝ مجبورܝܐ، ܗܡ ܗܢܘ ܢܦܝܩܘ ܠܬܝܘ ܕܡܬܥܠܘ ܬܐܘܪܝ، ܠܬܝܘ ܕܡܬܥܠܘ ܚܕ ܐܚܢܐ ܕܟܦܗܡܝܢܐ ܐܥܕܘ ܬܐܘܪܝ، ܐܘܪܓܘܬ ܠܡܐ ܠܘ، ܡܘܕܦܐ ܕܪܘܚܝܐ ܘܐܝܩܘܢܘܡܝܬܐ ܘܩܪܝܬܬܐ ܘܥܡܬܐ، ܝܥܢܝ ܡܕܐܘܝ ظلمܝܐ ܥܠܝܐ، ܝܥܢܝ ܠܬܝܘ ܚܡ ܬܟܣܝܘܬܘ ܕܡܬ ܬܐܘܪܝ ܕܟܬܠܐ ܚܕ ܒܬܪ ܟܕ ܚܙܝܢܐ ܒܒܠܐ ܪܒܐ ܒܬܘܪ ܥܒܕܝܢ، ܝܥܢܝ. ܫܪܘܠܘ. ܝܥܢܝ، ܐܝ ܪܘܚܬܐ ܕܝ مخالفة ܗܘܝܘ أساس ܒܘܛܘܪܘ، لأن ܕܡܝܢܐ ܓܒܝܢܐ ܒܘܛܘܪܘ، ܡܕܪܫܬܘ ܠܘ ܕܡܒܫܪܘܢܐ، ܘܠܘ ܕܨܪܘܝܐ ܠܬܘܠܐ. ܠܫܢ ܛܡܘ ܕܝܠܦܝ ܩܪܝܬܘ، ܟܬܒܬܘ، ܕܦܗܡܝ ܗܢܐ ܥܡܘܢܐ، ܟܬܐ حقات، ܐܡܘܪܐ ܕܝ ܐܪܥܘܢܐ، ܕܘ ܥܦܪܘܢܐ، ܕܝ ܕܘܟܬܘܢܐ، ܗܘܟܐ ܡܕܥܘ غلبة ضعيف ܗܘܐ. ضعيف ܗܘܐ. ܐܝܢܐ ܩܠܐ ܒܢ 1850 ܐܬܝ ܐܘ ܡܒܫܪܘܢܘ ܩܡܘܝܘ، Jean-Baptiste ܠܡܕܝܬ، ܚܬܘ ܗܘܝ ܗܘܘ ܠܢ، ܝܥܢܝ، ܬܪܬܝ ܫܢ̈ܐ، ܬܠܘܬ ܫܢ̈ܐ، ܩܦܠܐ ܢܦܝܩܝ ܡܝ ܥܕܬܘ ܝܥܩܘܒܝܬܘ، ܡܐ ܦܪܘܒܠܡܐ ܕܟܬܘ ܠܘܓܠ، ܒܓܘ ܕܝ ܥܕܬܘ، ܒܬܪ ܥܫܝܪܬܘ ܕܒܣܦܪ ظلم ܕܣܝܡܘܐ ܥܠ ܐܢ ܢܘܫ̈ܐ ܛܘܝܪ̈ܐ، ܢܩܘܨ̈ܐ، ܬܢܘ ܡܩܒܠ ܕܬܐ، ܓܒܝܪܝ، ܗܢܝ ܗܘܢ كاثوليك، ܘܐܙܢ ܠܡܪܕܐ ܛܠܒܐ ܕܡܩܒܠܢܗ كاثوليك، ܕܘܢ ܡܘܪܘ، ܣܝܡܢܗ ܥܕܬܘ ܒܡܕܝܬ، ܕܘܢܗ ܚܨܘ، ܕܘܢܗ ܟܬܦܘ، ܠܫܢ ܕܩܘܕܪܝ ܗܢܐ ܣܬܐ ܡܚܝܣܝ ܪܘܚܝܐ، ܝܥܢܝ كاثوليك ܥܕܬܘ ܪܘܚܝܐ. ܐܝܢܐ ܩܕ ܐܬܝ ܐܢܘ Jean-Baptiste، ܚܙܐ ܠܗ مدرسة ܠܬܐ، ܚܝܦܘ ܡܚܬ ܠܗ مدرسة. ܡܥܠܘܡܝܘ، ܐܝܢܐ ܩܐ ܢܥܝܡܘ ܕܩܘܪܐ ܐܘ ܠܫܢܘ ܕܝܡܘ، ܕܩܘܪܐ ܐܘ ܠܫܢܘ ܕܝܡܘ، ܟܝܘܥܐ ܒܓܘܗ ܪܘܚܐ ܕܐܘܡܬܐ ܣܬܐ. ܘܡܝܕܢܘ، ܝܥܢܝ، principe ܕܐܚܝܐ ܒܘܠܝܬ ܪܒܐ ܐܘܟܐ ܗܘܝ، ܕܡܝܢܐ ܒܬܪ ܐܢ ܢܥܝܡ̈ܐ ܕܒܚܢܐ ܚܝܕܘ ܡܠܟ̈ܐ ܘܫܡܥܢ̈ܐ ܝܢܐ ܩܐ ܕܐܙܢ ܠܡܪܕܐ، ܩܪܠܗ ܣܒ protestant، ܡܚܣܐ ܪܘܚܝܐ، ܒܘܝܠܘܦܐ ܕܝܠܝܦܝ، ܐܚܢܐ ܠܝܬܢܐ ܟܘܪܡܢܓ، ܐܚܢܐ ܠܝܬܢܐ ܬܘܪܟ، ܥܡܘ ܪܘܚܝܢܐ ܝܢܐ، ܗܢܘ ܒܬܪ ܗܘܝ. ܗܠܒܬ، ܗܠܒܬ. ܐܝ. ܡܘܟܐ، ܐܢ ܒܫܪ̈ܘܢܐ ܕܐܝܬܢܘ ܗܟܐ ܦܪܘܛ، ܗܟܐ catholique، ܘܡܝܕܢܘ ܐܘܕܥܝܘܐ ܠܗ. ܡܘܟܐ، أول ܢܫ̈ܐ ܕܘܢܘ ܒܝܢ ܕܐܣܘܪ̈ܝܐ، catholique، مدرسة ܦܬܚܝܘܐ ܠܗ. ܘܢܘ ܦܪܘܛ، مدرسة ܦܬܚܝܘܐ ܠܗ. ܘܒܠܫܢܬ̈ܐ، ܠܘܙܡ ܩܘܪܐ ܝܘܥܐ ܡܕܥܘ ܓܒܝܗ، ܝܘܥܐ ܚܘܒܘ ܓܒܝܗ، ܝܘܥܐ ܪܘܚܘ ܠܗܝܡܢܘܬܘ ܓܒܝܗ. ܝܥܢܝ ܡܘܟܐ، ܐܢܐ ܟܚܘܙܬ ܘܠܕ ܝܘܡܐ، ܓܒܝܢܐ ܥܠ ܕܠܗܘܝ ܚܕܘ ܫܟܠ ܕܗܘܝ ܒܐܘܪܡܝ، ܠܝܥܝ ܓܒܝܢܐ ܪܘܚܘ ܕܐܘܡܬܘ، ܠܐܢ ܗܝܡܢܘܬܘ ܠܗܘܝ ܓܒܝܢܐ ܠܡܝܕܐ. ܫܩܘܢܐ، ܝܥܢܝ، ܡܝܕܢܘ ܕܟܡܬ، ܕܢܚܬ ܩܪܝܠܝ، ܕܟܥܕܘܬ ܥܡܬܘܬܐ ܘܐܝܕܢ ܐܨܠܢ ܘܥܒܘܕ ܙܝܬܘܢܐ ܘܐܝܕܢ ܟܡܫܥܠܝ، ܡܝܕܐ ܕܟܘܒܝܢܐ ܩܬ ܬܪܓܡܢܬܝ، ܕܩܪܝܢܘ ܐܝ ܟܬܒܬܐ ܡܢ ܣܢܚܪܝܒ ܒܠܝ ܕܡܝܢܐ. ܐܫܘܠܢܝ ܟܡܚܟܝܠܢ، ܚܟܬܝܠܝ ܢܩܬ ܒܟܝܘ ܚܟܘ ܡܩܚܪܐ ܩܐܣܟܐ، ܝܥܢܝ ܗܢܝ ܡܘܝܫܢܐ، ܡܝܕܐ ܕܟܡܫܓܠܝܢܐ ܥܝܢ ܡܝܕܐ، ܝܥܢܝ ܡܘܝܫܢܐ ܡܝܩܡ، ܡܘܝܫܢܐ ܡܝܕܐ ܕܟܘܡܪ ܣܢܚܪܝܒ ܒܠܝ، ܢܥܝܡ ܦܐܝܩ، ܦܪܝܕ ܢܘܚܣܐ، ܥܝܢ ܡܝܕܐ ܝܘ ܟܝܒܢ ܡܝܢܐ ܣܢܬܝܡ ܠܡܠܟܠܗ ܟܟܢܬܘ، ܐܝ ܥܝܬܘ ܟܠ ܡܝܕܐ ܒܠܐ ܥܝܬܘ ܕܡ ܠܝܡܬܘ، ܡܝܕܐ سياسي، ܡܝܕܐ ܐܘܡܬܢܝܘܬܘ، ܡܝܕܐ ܚܘܒܘ ܠܘܐ ܐܬܪܘ، ܡܪܕܘܬܘ، ܙܡܪܬܘ، ܘܥܡ ܐܝܕܢ ܟܪܘܩܘܬ ܒܘ ܡܘܙܝܟ ܕܟܠܟܘ، ܐܝܘܐ ܕܥܪܒ، ܝܥܢܝ ܩܝܠܘ ܒܠܫܘܢ ܐܝܕܢ، ܝܥܢܝ ܩܝܟ ܡܨܝܢܐ ܟܘܡܪ، ܘܥܡ ܐܝܕܢ ܗܢܝ ܠܬܢܐ ܐܚܢܐ ܡܚܕ ܡܫܝܚܘ ܒܣ، ܟܬܠܢ مكتب ܙܒܢܘ ܡܢ ܐܠܦܘ̈ܬ ܫܢ̈ܐ، ܝܥܢܝ ܩܝܟ ܡܨܝܢܐ ܪܘܚܝܢܐ ܡܘܟܐ، ܐܠܘܟܐ ܐܬܝ ܒܘܠܝ ܝܕܘ ܡܝܕܐ ܕܟܘܡܪ ܣܢܚܪܝܒ ܒܠܝ، ܬܘܕܝܘܬܘ ܠܘܝܕܢ ܢܩܐ ܚܪܝܬܘ، ܝܥܢܝ. ܥܝܢ ܡܝܕܐ، ܝܥܢܝ، ܠܬ ܝܘܟܐ ܥܕܘܣ ܥܝܢ ܡܝܕܐ، ܝܥܢܝ. ܥܝܢ ܡܝܕܐ. ܝܥܢܝ ܚܘܪ ܕܡܝܢܐ ܐܚܢܐ، ولو، ܝܥܢܝ، ܟܡܝܢܐ ܥܠ ܪܘܚܝܢܐ ܡܫܝܚܘܝܐ ܝܢܐ، ܝܥܢܝ، ܕܡܝܢܐ ܒܘ ܐܬܪܝܕܢ 24 ساعات. 365 ܝܘܡ̈ܐ ܕܫܬܐ. ܕܠܘܐ ܥܦܬ ܕܬܠܝܬܝ، ܝܥܢܝ، ܐܚܢܐ، ܝܥܢܝ، ܠܦܝܫܝܢܐ ܥܡܘ ܪܘܚܝܢܐ ܘܡܫܝܚܘܝܐ. ܘܥܦܬ ܕܡܝܢܐ ܕܟܬܘܐ، ܒܫܘܩܘ، ܒمدرسة، بعسكرية، ܒܟܪܗܘ ܕܟܬܘܐ، ܝܥܢܝ، 24 ساعة ܥܝܫܝܢܐ. ܝܥܢܝ، ܓܒܝܪܐ ܝܘܢ ܕܘܬܝܢܐ ܣܚܕܘܕܐ. ܐܡܐ ܓܒܝܢܐ ܢܫܘ ܩܪܝܠܗ، ܢܫܘ فهم ܡܫܝܚܘ ܡܢ ܡܪܠܗ، فلسفة ܕܡܫܝܚܘ ܡܢܝܘ، ܝܥܢܝ، ܠܘ ܒܡܘ، ܝܥܢܝ، ܒܘ مليون حالة. ܓܢܘ، ܐܘ ܗܬܐ ܡܟܩܢܘ حركة، ܠܘ حركة ܕܡܢ ܐܝ ܪܘܚܘ ܐܘܡܬܢܝܘܬܘ ܒܝܢܘ ܥܡ ܐܝܕܢ ܟܝܒܢ ܡܝܢܐ ܢܦܝܩܘ، ܡܘ ܣܒܒ ܕܟܬܘܐ، ܒܣܩܝ ܗܢܘ ܥܟܣܘܬܘ ܐܥܠܗ ܡܚܣܪܐ ܬܪܘܒܐ ܕܝ ܕܝܢܘ، ܡܚܣܪܐ ܕܘ ܐܝܩܘܢܘܡܝܐ، ܡܚܣܪܐ ܕܝ ܥܫܝܪܬܘ، ܕܝ ܛܝܘܬܘ، ܕܟܠܟܘܝܐ، ܕܟܘܪܕܘܝܐ، ܟܠܟܘܝܐ الواقع، ܝܥܢܝ ܟܘܪܕܘܝܐ. ܝܥܢܝ ܟܝܒܢ ܡܝܢܐ ܡܝ مجبورية ܐܘܝܘ ܠܬ ܝܘ ܕܡܬ ܐܠܘ، ܘܥܡܘ فهم ܩܪܝܠܗ ܡܬܟܣܠܗ ܪܘܚܗ ܠܘ مجبورية ܐܚܝܐ ܓܒܠܢ ܐܠܘ ܐܚܢܐ غير ܫܟܠܢܐ، ܟܠܘܙܡ ܐܚܢܐ ܘܝܢܐ ܡܘܪܐ ܪܘܚܝܢܐ. ܒܓܠܐ ܒܓܝܪ ܚܣܪܐ ܕܟ ܡܠܟܝܢܐ ܒܓܠܐ ܒܟܬܝܢܐ ܠܘܠܝܐ ܕܡܝܢܐ، ܕܝܪܒܟܪ ܒܠܚܨܐ، ܐܘܪܗܘܝ، ܗܪܦܘܬ، ܐܫܬܐ ܚܕ ܡܘܠܢ ܥܕܘ ܕܡܝܢܐ، ܢܥܝܡ ܦܐܝܩܝܘ، ܣܢܚܪܝܒ ܒܠܝܘ، ܦܪܝܕ ܢܘܣܝܘ، ܐܘܪܗܘܝ، ܐܫܘܪ ܝܘܣܦ ܗܪܦܘܬ، ܗܢܐ ܡܬܝܩܢܘ ܒܓܝܪ ܣܒܒ ܐܘܢ ܐܘܡܬܢܘܝܐ، ܝܥܢܝ ܗܢܐ ܡܟܬܘܠܢ ܦܬܝܚܐ، ܥܝܫܝܘܐ ܥܡܢ ܐܪܡܢܘܝܐ، ܘܕܥܝܘܐ ܣܬ ܡܬܝܩܢܘ ܐܠܡܢܝܐ ܡܫܓܠܝܘܐ ܐܪܡܢܘܝܐ، ܒܠܟܐ ܩܘܪܢܘ ܣܬ ܐܪܡܢܘܝܐ، حركة ܕܢ ܐܪܡܢܘܝܐ، ܐܘܝܠܐ ܐܬܟܝ ܐܠܝ حركة ܐܘܡܬܢܝܬܘ ܕܘ ܥܡ ܐܝܕܢ ܣܬܝ. ܗܬܐ ܟܟܢܬܐ ܬܐܘܪܝܟ ܝܢ ܢܩܐ ܟܟܢܬܐ ܟܒܙܝܢܐ ܠܗ. غير شكل ܐܝܡܬܢܝܘܬܐ، غير شكل ܪܘܚܐ ܚܬܘ ܒܝܢ ܐܘ ܥܡܐ ܕܢ. ܠܐ ܬܝܘܟܐ؟ ܟܒܥܐ ܡܚܟܬ ܠܢ ܢܩܐ ܦܝܬܝܢܐ ܡܩܪܝܬܐ ܘܒܬܝܢܐ ܟܟܢܬܐ. ܐܝ ܟܒܙܝܢܐ ܠܗ، ܝܥܢܝ ܕܡܝܢܐ ܒܘܬܘܪܘ، ܝܥܢܝ ܟܬܘܪܢ système ܕفئودال، ܝܥܢܝ ܒܝܕܘܟܬܐ ܕܟܘܐ système فئودال، ܡܝ ܚܘܣܬܐ ܟܘܐ فئودال، ܟܝܬܘ ܥܫܝܪܬܘ، ܟܝܬܘ قوة ܕܥܫܝܪܬܘ، ܚܝܠܘ ܕܥܫܝܪܬܘ، ܓܐ ܒܝܢܐ ܟܬܘ ܬܪܝ كونفدراسيون ܪܒܐ، ܝܥܢܝ ܐܣܪܘܝܣܬܝ ܓܒܝܪܐ ܘܢ ܕܘܢܘ ܥܡ ܚܨܪܐ، ܟܬܘ ܕܟܫܘܪܝܐ، ܗܢܝ ܕܐܝܡ ܥܡ ܕܘܠܐ، ܘܟܬܘ ܗܒܪܟܝܐ، ܢܩܬ ܕܡܝܢܐ ܥܡ ܕܘܠܐ، ܒܣ ܣܗܡܘ ܪܒܘ مقابل ܕܝ ܕܘܠܐ. ܗܪܟܐ ܕܡܝܢܐ ܥܝܬܘܣܬܝ ܕܟܬܘܠܢ ܒܛܘܪ ܥܒܕܝܢ، ܝܥܢܝ ܡܘ ܡܝܕܢܘ ܝܢܩܘܐ، ܡܘ ܡܝܕܢܘ ܫܬܝܘܐ. ܝܥܢܝ ܟܘܗܢܘ ܕܘܝܘ، ܘܝܣܬܝ ܡܝܚܘ فئودال ܘܐ. ܫܡܘܫܘܣܬܝ ܡܝܚܘ فئودال ܘܐ. ܥܠܡܘܝܘܣܬܝ ܡܝܚܘ فئودال ܘܐ. ܝܥܢܝ 24 ساعات ܕܥܝܫܝܘ ܒܚܝܐ ܝܘܡܢܘܝܐ ܕܟܬܘ ܒܘܬܘܪܘ، ܝܥܢܝ ܡܛܡܘ ܡܝܕܝܘ ܐܝ معيشة ܕܚܝܬܐ ܘܫܪܒܬ ܕܟܡܝܢܐ ܐܕܝܐ ܕܚܝܬܐ. ܐܝܢܐ ܩܕ ܐܬܢ ܐܡ ܒܫܛܘܢܐ ܕܡܝܢܐ ܠܓܐ ܒܝܢܐ ܕܦܬܚܐ ܡܕܪܫܝܘܬܘ، ܗܪܟܐ ܡܝܢܐ مقابل ܕܣܪܐ ܘܣܘܪܝܢܘ، ܒܬܪ مقابل ܕܡ ܡܕܪܫܝܘܬܘ ܘܦܬܘܚܬܐ ܕܡ ܒܫܛܘܢܐ، ܒܣܦܪ ܐܝ ܥܫܝܪܬܘ ܡܫܬܥܝܠܐ ܕܘܪܘ غلبة. ܡܬܠܘ، ܠܫܢ ܕܡܝܢܐ ܒܣܪܐ ܘܣܘܪܝܢܘ ܥܫܝܪܬܘ ܕܒ ܚܢܐ ܚܝܕܘ ܕܠܩܝܡܘ ܕܠܘܝܘ ܗܝܐ ܒܘ مستقبل ܪܝܫܘ، ܚܢܐ ܣܦܪ ܟܬܒܘ ܓܘܪܢܠܐ ܠܐܣܛܢܒܘܠ ܠܫܘܠܛܢ. ܡܘܚܐ ܘܬܝܘ ܥܠ ܪܝܫܐ ܕܣܪܐ ܘܣܘܪܝܢܘ، ܥܣܟܪ ܘܥܫܝܪܝܘܬܘ ܟܘܪܡܢܓ ܕܠܡܝܘܢ ܠܗ. ܘܕܠܘܡܘ ܠܬܘܐ ܒܣ فيزيكي، إقونومي ܘܝܣܬܝ. ܠܫܢ ܐܬܪܬܐ ܩܪܝܘܬܘ، ܕܠܩܘܕܪܝ ܥܝܫܝ، ܕܠܩܘܕܪܝ مستقبل ܗܘܠܗ ܒܝܕܘܟܬܝܘ. ܐܡ ܕܘܢܢܝ، ܐܥܕܘ ܟܬܠܢ ܕܘܟܘܡܢ̈ܐ ܒܢܗ، ܗܢܝ ܟܬܦܪܣܝܢܐ ܠܢ، ܠܫܢ ܕܗܘܐ ܡܕܥܘ ܪܘܚܘ ܥܠ ܐܘ ܫܘܠܘ ܕܛܘܪܘ ܩܝ ܦܐܫ ܗܘܟܐ لخلف، ܩܝ ܦܐܫ ܕܡܝܢܐ ܗܘܟܐ، ܝܥܢܝ ܚܪܝܬܘ ܟܠ ܐܕܝܘܡܐ. ܗܢܝ ܕܟ ܡܚܕܪܬܐ ܟܬܒܢܝ ܟܟܢܬܘ ܒܪܢܒܘܢܢܘ، ܝܥܢܝ ܒܥܒܘܪ ܡܠܝܠܘܟ، ܝܥܢܝ ܩܕܘܪܬܘ ܡܬܘܬܘ ܠܐܪܫܝܦ ܕܝ ܥܝܬܘ ܣܘܪܝܝܬܘ، ܟܬܠܗ ܐܪܫܝܦ، ܠܬܠܗ ܐܪܫܝܦ، ܘܝܐ ܐܝܕܐ ܟܝܬܘ ܠܡܢ ܝܘܦܬܝܚܘ، ܚܙܠܟܘ ܡܝܕܐ ܒܘ ܐܪܫܝܦܢܘ، ܟܒܥܐ ܗܝܟ ܡܫܓܠܘܟ ܟܟܢܬܘ ܥܠ ܐܘ ܐܪܫܝܦ، ܝܥܢܝ ܡܘܩܥ ܡܢܘ، ܝܥܢܝ ܒܚܝܣܐ ܦܝܬܝܢܐ ܠܗ. ܟܡܬܡܢܝܢܘ ܦܛܪܝܪܟܘ ܕܦܘܬܚ ܠܟܠ ܚܕ ܕܓܥܘܕ ܒܘ ܫܘܠܢܘ ܕܘ ܥܡܝܕܢ، ܟܕ ܡܠܝ ܡܝܩܡ، ܥܕܘ ܣܟ ܕܘܥܢܘܟ ܡܢܘ، ܐܚܢܐ ܠܬܢܐ ܕܝܢܘ. ܠܬܢܐ ܥܡܘ ܒܣ ܟܬܠܢ ܕܝܢܘ ܘܥܝܬܘ. ܐܚܢܐ ܥܡܘܢܐ. ܕܝܢܘ ܘܥܝܬܘ ܘܦܠܩܘܢ ܥܝܡܘ ܕܟܝܬ ܒܓܘ ܕܘ ܥܡܢܘ. ܘܥܡܢܘ ܟܝܬ ܐܪܫܝܦ ܟܬܝܒܘ ܐܥܠܗ، positive، negative، ܠܘܙܡ ܕܘܝܐ ܦܬܝܚܘ ܠܟܬܘܒܘ، ܠܝܕܘܥܘ، ܠܘ ܒܣ ܦܬܚܝ ܩܘܡܐ ܕܘܣܝܐ ܘܒܠܐ document، ܥܠ ܥܝܬܘ، ܥܠ ܚܣܝܘ، ܥܠ ܩܫܘ، ܥܠ ܕܝܪܘ، ܥܠ ܩܕܝܫܘ. ܠܘܙܡ ܦܬܚܝ ܟܠܗ، ܠܐܢ ܡܝ ܕܘܟܬܝܕܢ ܢܘܫܐ ܟܬܘܒܐ ܐܕܪܕܐ ܕܟܬܐ. ܡܝ ܕܘܠܐ، ܡܝ ܥܫܝܪܬܘ ܕܟܘܪܡܢܓ، ܡܝ ܥܫܝܪܬܘ ܕܒܣܦܪ، ܐܡ ܕܘܢܢܝ ܟܠܘܙܡ ܕܦܬܚܢܗ، ܛܘܪܢ ܕܩܪܝܢܐ ܠܢ، ܛܘܪܢ ܬܪܓܡܝܢܐ ܠܢ، ܛܘܪܢ ܥܒܕܝܢܐ ܐܥܠܝܗ، ܠܫܢ ܡܦܩܝܢܐ ܠܝ ܚܘܠܘ تاريخ ܫܪܘܠܘ ܕܟܬܘܠܢ ܒܛܘܪܘ، ܘܠܐ ܪܘܠ ܕܛܘܪܘ. ܝܥܢܝ، ܐܘ ܡܝܕܢܘ ܟܠܘܙܡ ܦܛܪܝܪܟܘ ܘܢܘܫܐ ܕܘ ܣܘܢܗܕܘܣ ܕܦܗܡܝ، ܟܠܘܙܡ ܡܚܬܝ حدود، ܣܝܘܓܘ، ܡܢܘܥܘ، ܥܠ ܗܘܟܐ ܡܝܕܐ. ܒܪܝܬܘ ܟܠܗ ܦܬܚ ܠܗ ܐܘ ܐܪܫܝܦ ܕܝܕܐ. ܥܝܬܘܬܘܣܬܝ. ܠܫܢ ܕܘܟܐ ܕܩܕܪܝܢܐ ܡܦܩܝܢܐ ܡܝܕܐ، ܝܥܢܝ، ܒܡܘ ܡܘ ܓܕ ܗܘܐ ܢܩܘܨܐ، ܒܡܘ ܡܘ ܓܕ ܗܘܐ ܡܕܘܢܐ ܐܕܝܐ ܕܠܐ ܡܛܝܢܐ ܠܢ، ܓܕ ܗܘܐ ܢܩܘܨܐ. ܐܡܐ ܐܝܢܐ ܩܕ ܦܬܚܝ ܡܝܕܐ ܕܟܝܬܘ ܣܝܬܝ، ܝܥܢܝ ܣܗܡܘ ܪܒܘ ܕܟܡܝܢܐ ܐܥܠܗ ܢܩܘܨܐ، ضعيف، ܐܠܗܐ ܠܐ ܓܡܝܕܐ، ܓܢܘܦܩ ܕܝ ܚܘܠܘ. ܗܢܘ ܠܫܢ ܟܠ ܥܡܘ ܠܘ ܥܡܝܕܢ ܕܠܝܬܘ ܐܥܠܗ ܡܕܥܘ مهم ܝܘ ܓܠܒܐ. ܠܘܙܡ ܦܛܪܝܪܟܘ ܫܘܠܘ ܝܘ ܕܡܚܕ ܐܠܗܐ ܠܘ ܠܢܘܫܐ ܠܐ ܓܥܘܕܝ ܠܫܢ ܕܡܝܢܐ ܕܦܪܣܝ ܡܝܕܐ، ܐܡܐ ܕܡܝܢܐ ܐܢ ܢܘܫܐ ܐܝܕܐ ܒܛܝ ܟܦܪܣܝ، ܝܥܢܝ ܫܘܓܠܝܐ ܗܢܘ ܝܘ، ܠܘܙܡ ܐܘ ܡܝܕܢܐ ܡܦܬܚܐ ܝܘ. ܕܪܓܐ ܬܠܘܬܢܐ ܩܕ ܛܠܒ ܠܢ ܒمستقبل، ܡܡܝܩܡ، ܝܥܢܝ ܠܘ ܠܢ ܕܪܒܘ ܕܥܒܝܢܐ. ܓܡܥܝܬܘ، ܝܥܢܝ ܟܬܠܐ ܥܕܘ ܟܝ ܒܡܢܘ، ܝܥܢܝ ܐܪܫܝܒ ܡܫܓܠܢܐ ܬܪܘܝ ܥܠ ܐܘ ܣܝܦܘ ܕܡܝܢܐ. ܟܬܠܐ ܐܪܫܝܒ خصوصي ܥܠ ܐܘ ܣܝܦܘ ܠܬܠܐ، ܝܥܢܝ ܕܡܝܢܐ ܥܕܘ ܐܡܐ ܕܟܕܥܢܘ ܚܡ ܡܟܬܒܐ ܕܥܠ ܐܘ ܣܝܦܘ، ܚܨܐ ܕܝܬܘ ܡܦܬܟܢܘ ܠܬܘ ܥܝܬܘ ܣܪܝܬܘ، ܝܣܪܝܠ ܐܘܕܘ ܕܟܬܒ ܠܗ ܕܡܝܢܐ، ܗܐ؟ ܠܬܘ ܥܝܬܘ ܣܪܝܬܘ ܣܬܝ، ܝܥܢܝ ܥܝܬܘ ܟܬܠܐ ܐܘܚܐ، ܟܝ ܟܬܒܐ ܩܫܐ ܟܬܘܒܐ، ܬܡܐ ܗܢܝ ܟܒܬܪ ܟܟܬܝܒܐ، ܝܥܢܝ، ܒܠ ܒܘܚ ܕܘ ܣܝܦܘ ܣܬܐ ܟܠܘܙܡ ܟܝܬܘ ܐܪܫܝܒ ܟܠܘܙܡ ܗܘܐ ܒܘܚ ܬܐ ܡܢ ܡܫܬܥܐ، ܝܥܢܝ، ܟܕܥܢܘ ܡܝܢܘܟ ܩܬܠܝܢܐ ܩܕ ܦܪܟܝܬ ܪܦܘܪܐ ܕܟܬܝܒܐ ܠܘ ܥܘܣܡܢܠܝ ܥܠ ܫܡܐ ܕܥܝܬܘ. ܡܠܘܟ ܡܫܓܠܘܟ ܣܪܝ ܣܘܪܝܢܘ ܡܩܡܣ ܡܫܓܠܢ ܘܦܛܪܝܪܟܘ ܥܒܕܘܠܡܣܝܚ ܗܝܟ ܡܬܝܩܢܘ ܠܬܝܘܚܐ. ܥܒܕܘܠܡܣܝܚ ܘܦܛܪܘܣ ܐܬܪܝ. ܝܐ، ܠܡܐ ܩܒܠ ܥܠ ܣܪܝ ܒܣ ܟܡܠܢܘ ܕܝܘܐ ܡܚܠܩ ܠܗ، ܡܚܠܩ ܕܡܝܢܐ ܒܘܣܢܕܘܣ. ܝܥܢܝ، ܟܡܢ ܐܢ ܐܪܫܝܒܐ ܬܢܝ، ܐܚܢܐ ܟܚܙܝܢܐ ܠܢ ܕܡܝܢܐ ܒܘ ܐܪܫܝܒ ܕܥܘܣܡܢܠܝ ܕܘ ܘܬܝܩܢ ܒغير ܐܪܫܝܒܬ، ܥܝܬܘ ܠܬܠܐ ܡܕܘܢܐ ܝܥܢܝ ܥܓܒܐ ܝܥܢܝ، ܗܝܘ ܟܒܥܢܘ ܕܥܢܘ ܟܬܠܘܟ ܡܕܥܘ ܥܠ ܡܝܕܢܘ ܠܬܠܘܟ. ܫܘܠܘ. ܝܥܢܝ ܥܕܘ ܟܬܠܐ ܡܕܥܘ، ܝܥܢܝ ܕܡܝܢܐ ܐܝ ܢܩܠܐ ܐܝ ܦܛܪܝܪܟܘܬܐ ܕܡܚܘܬܟܘ ܡܡܪܕܐ ܥܡ ܦܛܪܝܪܟܘ ܐܠܝܣ. ܐܝ، ܒܬܪ ܡܝܢܐ ܕܗܘܝ ܐܦܪܝܡ ܒܪܨܘܡ، ܒܡܢ ܟܬܘܐ، ܝܥܢܝ ܗܢܘ، ܥܡ ܐܩܐ ܟܚܟܝܐ ܕܙܢܘ، ܝܥܢܝ ܡܙܒܢܘ ܠܙܒܢܘ، ܡܒܠܝܘܐ ܠܗ ܒܛܥܢܐ ܠܚܡܨ. ܒܬܪ ܦܛܪܝܪܟܘ ܐܦܪܝܡ ܒܪܨܘܡ، ܡܝܩܡ ܕܗܘܐ ܦܛܪܝܪܟܘ، ܗܘܐ ܒܚܡܨ ܗܘܐ ܐܘ مركز ܕܝܕܗ ܚܣܝܘ ܠܫܢ ܥܝܬܘ. ܠܫܢ ܥܝܬܘ. مهم، ܟܝܬܘ ܬܠܬܐ ܐܪܒܥܐ ܕܟܘܬܘ، ܕܟܝܬܘ ܐܪܫܝܒ ܕܥܝܬܘ ܝܥܩܘܒܝܬܘ، ܡܘܨܠ، ܕܝܪ ܙܥܦܪܢ، ܚܡܨ، ܒܬܪ ܣܗܡܘ ܡܢܝ ܘܒܬܪ ܡܝܕܐ ܕܠܝܡ ܒܘ ܫܡ. ܝܥܢܝ، ܠܪܘܐ ܠܡܢܝ، ܢܩܚܝܬܘ ܥܝܬܘ ܥܠ ܕܡܗܝܓܪ ܠܗ ܐܗܐ ܕܘ ܡܝܕܐ، ܕܡܝܢܐ ܠܐܡܪܝܟܐ ܝܘ، ܠܟܢܕܐ ܝܘ، ܡܙܒܢܘ ܝܪܝܟܘ، ܬܡܘ ܣܬܐ ܗܘܠ ܠܗ ܐܪܫܝܒ، ܒܣܒܒ ܕܦܬܝܚ ܥܝܬܘܬܘ، ܚܘܕܪܐ، ܢܘܫܐ ܕܐܡܛܠ ܠܗ ܡܕܘܢܐ ܐܥܡܝܐ، ܝܥܢܝ، ܟܕܥܝܢܐ ܕܡܝܢܐ ܡܝ ܥܝܬܘ ܕܦܪܡܘܣ، ܟܬܘܐ ܠܗ ܗܘܟܐ، ܘܩܫܘ ܚܪܝܘ ܕܐܬܝ، ܝܥܢܝ، ܒܕܝܠܗ ܓܡܚܠܩܝ ܠܢ ܠܐ ܓܠܙܡܝ. ܠܓܘܪܢ ܕܘܡܐ ܚܝܕܐ، ܡܚܠܩܝ ܠܢ ܒܘ ܙܘܠܘ، ܗܢܘ ܓܠܛܘ ܝܘ. ܗܢܘ ܓܠܛܘ ܝܘ. ܥܡܘ ܕܠܘܐ ܠܗ ܐܪܫܝܒ، ܥܝܬܘ ܕܠܘܐ ܠܗ ܐܪܫܝܒ، ܐܝ ܢܩܠܐ ܘܪܝܕܐ ܒܘ تاريخ ܠܐ ܟܘܐ ܠܗ. ܠܫܢ ܕܘܟܐ، ܝܥܢܝ ܟܡܪܓܝܢܐ ܡܢ ܢܘܫܐ ܕܟܝܬܘ ܡܫܬܝܠܘܢܐ ܒܓܘ ܕܝ ܥܝܬܘ، ܒܓܘ ܕܝ ܦܛܪܝܪܟܘܬܘ، ܘܐܪܫܝܒ ܦܬܚܘ ܠܗ ܠܐ ܝܕܘܥܐ. ܠܐ ܟܘܐ ܕܡܚܬܝܬܘ ܣܝܘܓܘ ܩܘܡܝܐ ܠܐ ܟܘܐ. ܦܬܚܘ ܠܫܢ ܕܡܥܒܕ ܥܠ ܡܝܕܢܘ. ܝܥܢܝ ܒܚܣܪܐ ܐܘ ܐܪܫܝܒ ܟܚܙܝܢܐ ܟܬܠܢ ܫܘܠܘ ܒܘܐ ܚܕ ܒغير ܚܣܪܐ ܣܬܐ، ܟܚܙܝܢܐ، ܝܥܢܝ ܟܬܠܢ، ܕܝܢܐ ܚܕ، ܓܠܒܐ ܢܘܫܐ ܡܥܡܕܢ ܡܫܓܘܠܝ ܓܠܒܐ ܘܚܕ ܒܫܘܒܗܪܐ ܪܒܘ. ܝܥܢܝ ܐܚܢܐ 1880، 90 ܘܝܐ ܫܝܬ ܘ70 ܠܐ ܟܦܪܩ، ܐܬܝ ܠܢ ܐܝ مطبعة ܒܕܝܪ ܙܥܦܪܢ، ܟܬܘܠܢ مطبعة. ܐܝ، ܐܘ ܐܝܕܐ ܟܬܠܘܟ مطبعة، ܠܐ ܟܚܙܝܢܘ ܒܝ مطبعة، ܝܥܢܝ ܠܝܬ ܥܡܝܕܐ ܠܘ ܠܝܡܬܘ، ܠܘ ܠܝ ܡܪܕܘܬܘ ܟܠܗ ܬܐܘܠܘܓܝ ܕܘܕܝܢܘ ܝܥܢܝ. ܒܠܟܐ ܠܘ ܠܝ ܫܘܢܘ ܣܐ مدرسة، ܠܐ مدرسة ܠܙܡܘ. ܒܠܐ ܐܝ مطبعة ܕܟܬܘ ܕܝܪ ܙܥܦܪܢ ܣܐ ܠܐ ܡܫܬܥܐ ܠܗ role ܚܕ ܡܫܬܥܐ ܠܗ ܐܝ مطبعة ܕܟܬܘ ܒܐܘܪܡܝܐ ܕܡܝܢܐ. ܝܥܢܝ ܗܝ ܣܬܐ، ܡܚܝܢܐ ܐܘܚܐ ܟܟܢܬܘ ܗܢܘ ܕܝܩܝܢܐ، ܢܘܣ ܗܢܘ ܒܝܐ ܟܟܢܬܘ. ܫܘܠܘ ܐܕܢ، ܝܥܢܝ ܕܡܝܢܐ ܐܝܢܐ ܩܕܘܬܐ ܙܒܢܘ ܒܣ ܕܡܫܓܝܢܐ ܥܠ مطبعة، ܟܬܠܗ ܫܘܠܐ ܠܘܓܠ، ܘܟܬܠܗ ܫܘܠܐ ܒܪܘܝܐ. ܝܥܢܝ ܟܬܠܐ ܓܘܝܐ ܘܒܪܘܝܐ، ܐܝܢܐ ܩܝܘ روح ܟܝܒܢ ܡܫܓܝܢܐ ܥܠ ܫܘܠܢܘ. ܝܥܢܝ ܕܡܝܢܐ ܐܚܢܢ ܐܘܕܘ ܡܬܥܘ ܕܟܬܠܢ ܥܠ ܐܝ مطبعة، ܡܘ أرشيف ܕܝ ܥܘܣܡܢܠܝ̈ܐ ܝܘ. ܐܕܘܟܡܢ̈ܐ ܡܠܬܡܠܢ. ܬܡܘ ܐܝ دولة ܟܡܘܠܢ، ܝܥܢܝ ܕܡܝܢܐ ܐܦ ܒܪܘܝܐ ܝܢܐ. ܠܟܘܝܐ ܛܒܥܝܬܘ ܡܕܐ ܕܟܬܝܘ ܡܕܪܘܢܘ ܠܝ دولة. ܒܣ ܗܬܘ ܟܚܙܝܢܐ ܠܗ ܙܥܬܢܐ، ܝܥܢܝ ܗܝܟ ܡܕܐ ܠܐ ܛܝܚ ܒܘ ܗܢܢܐ، ܝܥܢܝ. ܠܫܢ ܕܘܟܐ، ܝܥܢܝ ܟܡܘܝܢܐ ܩܐ ܕܘܬܐ ܙܒܢܘ ܕܡܫܓܝܢܐ ܒܣ ܥܠ ܐܝ مطبعة، ܝܥܢܝ ܟܝܬܘ ܡܬܥܘ، ܟܝܬܘ ܕܘܟܡܢ̈ܐ، ܟܝܒܢ ܡܫܓܠܝܢܐ. ܐܝ مطبعة، ܐܝ ܢܩܠܐ ܕܐܬܝܘ، ܝܥܢܝ ܕܘܪܘ لازم ܡܫܬܥܝܘܐ، ܒܣ ܥܠ ܕܟܬܘܐ ܙܒܢܘ ܕܫܘܠܛܢܘ عبد الحميد، ܟܠܗ 33 ܫܢ̈ܐ، 33 ܫܢ̈ܐ ܦܐܫ ܒܘ حكم، 33 ܫܢ̈ܐ ܙܠܘܡܘ ܙܠܡܠܗ. ܙܠܘܡܘ ܙܠܡܠܗ، ܘܙܠܡܢܘ ܕܝܕܗ، ܝܥܢܝ ܝܕܘܥܐ ܟܬܘܐ غلبة، ܝܥܢܝ ܗܢܘ ܐܘ ܒܪܘܝܐ ܕܟܡܝܕܥ. ܒܣ ܕܡܝܢܐ ܐܘܟܐ ܚܕܘܬܝܢܐ ܢܘܫܐ ܕܠܥܒܕ، ܐܚܢܢ ܡܢ ܐܬܝ ܥܠ ܩܪܥܝܢܐ، ܐܚܢܢ ܡܢ ܣܡܠܗ عبد الحميد ܒܐܚܢܢ، ܠܟܡܝܕܥ، ܠܟܡܝܕܥ. ܠܫܢ ܕܘܟܐ، ܟܬܠܢ ܐܘܪ ܕܡܝܢܐ ܡܘ أرشيف ܕܝ ܥܘܣܡܢܠܝ̈ܐ ܡܬܥܘ، ܒܘ ܙܒܢܘ ܗܫ ܡܝܩܡ ܐܢ اتحادܟܝ̈ܐ ܕܣܝܡܝ انقلاب ܒܢ 1908، ܚܙܝܢܐ مخالف ܟܝܬܘ ܣܪܘܝܐ ܡܕܢܚܘܝܣܬܐ ܘܡܥܪܒܘܝܣܬܐ ܒܘ ولايات ܪܒܐ. ܗܢܝ ܥܝܬܘ ܘܕܘܠܐ ܟܡܠܒܫܘܠܢ ܚܪܒܘܬܘ ܕܟܘܐ ܠܚܢܐ ܘܕܟܘܐ ܒܓܘܝܢܐ. ܒܢ 1895 ܣܝܦܘ، ܕܗܘܝ ܒܐܘܡܝܕ ܘܒܓܠܒܐ ولايات، خاصة ܒܐܘܡܝܕ، ܡܢ ܟܝܬܘ ܢܘܫܘ ܟܘܬܘ ܬܠܝܘ ܓܠܝܘ، ܘܘܠܝ ܥܘܡܪ، ܗܢܝ ܐܡ ܡܚܪܘܢܐ ܝܢܐ. ܣܥܬܢ ܢܗܝܪܐ ܕܢ ܟܠܗ ܬܡܘ ܗܘܐ، ܝܥܢܝ، ܐܬܠܦ ܐܓܠܒ ܐܘܡܝܕ ܝܘ، ܚܪܦܘܬ ܝܘ، ܐܘܪܗܘ ܝܘ، ܝܥܢܝ، ܗܢܝ ܐܘ group ܕܡܝܢܐ ܡܝܩܡ ܡܦܝܩ ܘܗܢܝ ܘܢ، ܗܢܟ ܐܕܝܐ ܥܒܕܝܘ ܥܡ مخالف، ܟܘܪܡܢܓܝ ܘܬܘܪܟ مقابل ܕܫܘܠܛܢܘ عبد الحميد. ܗܢܟ ܣܬܐ ܐܙܢ ܒܝܢ ܕܪܓ ܠܘܬܘ ܐܘܟܐ، ܣܗܡܘ ܡܢܝܗܝ، ܐܥܕܘ ܐܫܡܘ ܣܬܐ ܠܟܘܕܥܝܢܐ، ܒܣܒܒ ܕܘ أرشيف ܕܝ ܥܘܣܡܢܠܝ̈ܐ ܐܥܕܘ ܓܕ ܝܠܦܝܢܐ ܐܫܡܘܢܐ ܣܬܐ، ܡܢ ܘܢ، ܐܝܟܘ. ܐܡܐ ܐܝ ܢܩܠܐ ܐܢ اتحادܟܝ̈ܐ ܩܕܝܪܝ ܕܣܝܡܝ ܒܢ 1908 انقلاب، ܢܦܠ ܫܘܠܛܢܘ عبد الحميد، ܐܝ ܢܩܠܐ ܝܘ ܡܢ ܡܣܗܡܠܗ، ܡܢ ܥܒܕܠܗ ܥܡ ܐܢ اتحادܟܝ̈ܐ شراكة، ܦܬܚܗ ܚܘܕܪ̈ܐ، ܦܬܚܗ ܡܓܠ̈ܐ، ܦܪܣܗ ܟܬܘܒ̈ܐ ܥܠ ܪܘܚܝܗ. ܗܪܟܐ ܟܚܙܝܢܐ، ܐܚܢܢ ܣܬܐ ܫܬܘ 1909، ܒܚܪܦܘܬ ܟܢܘܦܩ مرشد آشوريين ܥܠ ܐܝܕܘ ܕܐܫܘܪ ܝܘܣܦ. ܐܫܘܪ ܝܘܣܦ. 1911، ܦܝܩ ܒܐܘܡܝܕ ܟܡܢܦܩ كوكب ܕܡܕܢܚܘ. ܘܒܬܪ ܚܪ̈ܢܐ ܡܓܠ̈ܐ ܒܚܪܦܘܬ ܣܬܐ ܘܒܐܘܡܝܕ ܣܬܐ، ܐܥܕܘ ܡܬܥܘ ܕܟܬܠܢ، ܒܠܟܐ ܒغير ܕܘܟܘܬܘ ܣܬܐ ܦܪܝܣ، ܐܥܕܘ ܡܬܥܘ ܠܬܠܢ. ܐܥܕܘ ܡܬܥܘ ܠܬܠܢ. ܚܙܝܢܐ ܕܡܝܢܐ ܡܢ كوكب ܡܕܢܚܘ، ܐܢ ܢܗܝܪ̈ܐ، ܐܝ ܕܪܒܘ ܐܒܝܥܝ ܕܥܒܕܝ، ܐܝ ܕܪܒܘ ܐܒܝܥܝ ܕܡܢܗܪܝ ܪܘܚܝܗ، ܘغير ܡܢ ܪܘܚܝܗ ܒܓܘ ܕܘ ܥܡܢܘ. ܟܘܡܪ ܦܝܩ ܒܡܓܠܬܘ ܕكوكب، ܒܢܘܡܪܐ ܩܡܝܬܘ، ܟܘܡܪ انتباه ܦܬܚܠܢ أول ܢܩܠܐ ܒܐܘܡܝܕ، ܐܢ ܢܘܫܐ ܕܡܚܠܩܐ ܕܘܣܐ ܠܦܬܘܚܘ ܕܚܘܕܪܢܘ ܕانتباه، ܐܚܢܘܢܐ ܒܘ أصل ܡܢ ܡܘܨܠ ܗܘܢ. ܝܥܢܝ ܟܬܘܐ ܣܪܘܝܐ ܡܢ ܡܘܨܠ ܘܢ، ܒܘ أصل ܒܐܘܡܝܕ ܘܢ، ܡܚܘܐ ܟܬܘܐ ܡܬܥܘ ܓܒܝܗ، ܦܬܚܗ ܚܘܕܪܘ. ܣܡܠܗ ܢܘܡܘܣܘ، ܘܒܬܪ ܡܩܕܡܗ ܗܢܘ ܠܝ دولة، ܐܚܢܢ ܟܠܝܗܝ ܦܬܚܠܢ ܚܘܕܪܘ. ܒܬܪ ܡܝܢܐ، ܟܬܘܒ̈ܐ، ܐܝܕܐ ܟܬܘܠܢ ܟܬܘܒ̈ܐ ܥܝܢܝ ܡܕܐ، 1911، ܡܝܢܐ ܫܝܦܘܪܘ ܘܡܝܢܐ كوكب ܡܕܢܚܘ ܥܡ ܚܕܘܕܐ ܡܩܕܡܗ ܕܦܪܣܝ ܡܓܠܬܘ. ܗܢܝ ܐܕܘܟܡܢ̈ܐ ܗܘ ܐܪܫܝܦ ܕܝ ܥܘܣܡܢܠܝ̈ܐ، ܦܪܣܝܠܢ كوكب ܡܕܢܚܐ ܒܘܟܬܒܐ ܩܡܘܝܐ. ܟܝܬܘ غير ܕܘܟܘܡܢܬ̈ܐ، ܥܕܘ ܐܝܕܡ ܟܡܝܠܢ كوكب ܡܕܢܚܐ ܟܬܒܐ ܕܬܪܝ، ܢܩܗܝܬܘ ܒܝ ܚܪܝܬܘ ܕܘܟܬܒܐ ܓܡܥܬܝܢܐ ܐܕ ܕܘܟܘܡܢܬ̈ܐ. ܡܕܝ ܚܠܝܘ ܕܟܝܬܘ ܒܘ ܙܒܢܢܘ ܕكوكب ܗܝܫ ܡܝܩܡ ܕܢܦܩܘ ܚܬܘ ܕܢܦܝܩܘ، ܐܝܐ ܕܘܥܐ، ܐܢ ܢܗܝܪ̈ܐ ܟܬܒܘܠܢ ܟܘܠܝܣ ܒܝܢ ܚܕܘܕ̈ܐ. ܟܬܒܘܠ ܚܕܘܕ̈ܐ، ܗܢܝ ܐܟ ܟܬܒܝܘܬܢܝ ܗܢ ܡܢܝܗܝ. ܥܕܘ ܡܩܠܒܝܠܢ. Interessant ܓܠܒܐ. ܓܠܒܐ مهمة. ܟܡܢܩܫܝ ܠܫܢܐ، ܟܡܢܩܫܝ ܡܢ ܣܝܡܝܢܐ. ܝܥܢܝ ܓܠܒܐ ܚܠܘܐ. ܠܐ ܬܘܠܢ ܚܕ ܥܕܘ Facebook ܝܐ internet ܝܐ ܡܕܗܢܐ غير. ܝܥܢܝ ܟܬܒܘ ܒܐܝܕܐ ܡܫܝܥܝ ܒܦܘܣܛܐ، ܝܥܢܝ ܒܡܢ system ܟܬܒܘ، ܗܢܝ ܗܢ ܡܢܝܗܝ ܥܕܘ ܡܛܢ ܐܝܕܝܢܐ، ܩܕ ܡܦܩܝܢܐ ܠܢ، ܡܩܠܒܝܠܢ ܡܘ حرف عربي ܠلاتيني، ܟܥܒܕܢܐ ܥܠܝܗܝ ܕܡܥܕܢܐ ܠܫܢ ܕܩܕܝܢܐ ܦܗܡܝܢܐ ܗܢܝ ܫܬܘ ܒܩܪܝܬܘ، ܓܠܒܐ ܚܠܝܘ، ܝܥܢܝ ܐܘ ظلم ܕعبد الحميد ܚܠܩܠܗ ܓܒܝܗ ܡܕܥܘ. ܗܢܘ principio ܒܚܝܐ. ܒܝܕܘܟܬܐ ܕܟܝ ظلم، ܐܢܘܫܐ ܓܝܬܝ ܡܦܬܟܪܝ ܡܢ ܣܝܡܝܢܐ. ܟܢܘ، ܝܥܢܝ ܗܢ ܡܢܝܗܝ ܚܕ ܡܠܝ ܩܘܪܝܢܐ ܢܘܢܘܣܬܐ، ܡܕܐ ܕܦܗܡܢܘ، ܡܕܐ ܕܩܪܝܠܗ، ܡܕܐ ܕܦܗܡܢܘ، ܟܚܙܝܢܐ ܐܢܘ ܬܪܝ ܡܕܘܢ̈ܐ ܓܠܒܐ، ܟܡܐ ܡܕܘܢ̈ܐ، ܚܕ ܡܢܝܗܝ ܟܝ ܒܡܢܘ، ܫܘܠܐ ܕܘܫܡܐ ܠܝܬ ܒܘܚܬܐ ܐܘ. ܝܥܢܝ ܐܘܪܡܘܝܐ، ܐܘܬܪܘܝܐ، ܣܘܪܝܘܝܐ، ܗܢܘ ܠܝܬ ܐܘܚܕ ܕܡܛܠܘ ܐܠܦ ܟܠܗ ܟܡܝ ܕܘܫܡܐ، ܘܝܩ ܡܘܬ ܚܝܫܡܐ ܚܪܝܢܘ، ܒܠܐ ܟܠܗ ܟܘܕܝ ܥܡܘܢܐ ܥܡ ܚܕܘܕ̈ܐ، ذاتاً ܒܟܬܒܬܐ 95 ܟܘܬܘ ܓܠܒܐ ܐܘܪܡܘܝܐ، ܐܘܬܪܘܝܐ، ܣܘܪܝܘܝܐ، ܠܝܬ ܐܘ ܫܘܠܐ. ܝܥܢܝ ܡܕܐ ܟܒܢܘ ܕܡܢܘ ܚܕ ܡܢܝܗܝ ܕܚܙܝܠܝ، ܝܥܢܝ ܫܘܠܐ ܕܘܫܡܐ ܠܝܬ ܐܘܚܕ ܚܕ ܟܕܢܐ ܦܠܝܓܐ ܥܕܘ ܒܚܕܘܕ̈ܐ ܒܐܘܪܘܦܐ ܡܕܐ ܕܐܘܝܫ ܘܦܠܝܓܝܘܬܢܘ. ܕܬܪܝ ܘܡܕܐ ܕܟܚܙܝܢܘ ܒܢ ܢܗܝܪ̈ܐ ܕܢ ܒܘܚܬܐ ܐܘ، ܝܥܢܝ ܟܝ ܒܢ ܡܝܢܐ، ܒܚܨܪܐ ܟܝܬܘ ܓܠܒܐ ܕܟܕܢܐ ܥܝܬܘܢܘܝܐ، ܚܕ 95 ܡܝܢܐ ܫܡܫܐ ܕܝ ܥܝܬܘ، ܗܐ؟ ܡܐ ܫܡܫܐ ܪܒܐ ܕܝ ܥܝܬܘ. ܒܚܨܪܐ ܣܟܝ ܚܕ ܡܠܘܗܣ، ܝܥܢܝ ܚܕ ܣܢܚܪܝܒ ܒܠܝ ܟܝ ܒܐܡܪ atheist، ܝܥܢܝ ܐܘܚܕ ܗܢܘ، ܘܠܐ ܬܝܩܨ ܟܐ ܩܪܫ ܕܝ ܥܝܬܘ ܗܢܘ ܒܠܐ، ܝܥܢܝ ܚܝܪܬܝܬܐ ܠܝ ܥܝܬܘ غير شكل 95 ܒܠܐ ܥܡ ܬܒܬܐ ܒܥܝܢ ܐܝܡܬܢܘܝܬܘ ܟܝ ܒܢ ܢܩܫܝ ܥܡ ܚܕܘܕ̈ܐ، ܝܥܢܝ ܡܝܕܢܘ ܠܐ ܬܝܘ ܚܕ ܥܕܘ ܕܡܛܠܘ ܗܢܬ̈ܐ، ܢܫܘܦܝܘܬܬ̈ܐ ܠܝܬ ܒܝܢܘܬܝܗܝ، ܝܥܢܝ. ܐܬܪܝ ܡܕܢܝ ܐܢܘ ܟܚܙܝܢܢ ܐܢܘ ܓܠܒܐ ܐܠܨܘܝܐ ܠܓܘܪܢ ܘܚܬܐ ܐܘ، ܝܥܢܝ. ܘܕܡܝܢܐ ܒܝܢ ܐܝܐ ܕܘܥܢܝ. ܝܥܢܝ ܟܝ ܒܡܢܘ ܕܝܡܘܩܪܛܬܪ ܡܢܝܢܐ ܡܥܕܘ، ܝܥܢܝ ܕܝܡܘܩܪܛܬܪ ܒܝ، ܝܥܢܝ ܬܪ ܩܕܪܝܘ ܡܫܓܠܝܘ ܒܝܘ ܫܘܚܠܝܘ ܥܡ ܚܕܘܕ̈ܐ. ܐܚܢܐ ܐܝܣܬܐ ܠܝܬܘ، ܝܥܢܝ. ܟܠܬ ܠܗ ܙܘܩ ܣܘܚܠܐ ܠܦܘܬܘ، ܟܠܬ ܠܗ ܡܕܟ ܣܘܚܠܐ، ܘܟܡܬ ܡܕܟ ܡܣܥܪܠܘܟ، ܝܥܢܝ. ܣܘܠܐ. ܘܕܡܝܢܐ ܡܝܩܡ ܕܢܦܩܘ كوكب ܡܕܢܚܐ، ܡܝܩܡ ܕܢܦܩܘ ܕܡܝܢܐ مرشد آشوريين، ܟܬܒܘ ܕܡܝܢܐ ܡܕܥܘ ܓܒ ܐܦܪܘܣܢܝ، ܪܘܚܘ ܕܐܡܬܘ ܝܠܦܝܠܗ ܡܢ ܐܪܡܘܝܐ. ܝܥܢܝ ܕܡܝܢܐ ܣܗܡܘ ܪܒܘ ܕܣܪܘܝܐ ܕܢ ܒܐܘܡܝܕ، ܝܥܢܝ ܐܝ ܕܪܒܘ ܡܕܝܐ ܕܡܝܢܐ ܐܢܘܫܐ ܟܠܗ ܐܘܕܥܝܘ ܡܫܓܠܝܘ ܟܘܪܡܢܓܝ، ܡܫܓܠܝܘ ܥܪܒܝ ܘܡܫܓܠܝܘ ܬܘܪܟܝ ܣܬܐ ܕܡܝܢܐ ܐܘܕܥܝܘ. ܝܥܢܝ ܒܐܘܡܝܕ ܣܬܐ ܗܘܚܐ ܟܬܒܘ ܚܠܘܛܘ ܕܡܝܢܐ ܓܘܪܘ ܐܗܠܝܐ ܒܝܢ ܐܪܡܢܘܝܐ ܘܐܠܨܪܘܝܐ ܓܠܒܐ ܕܡܝܢܐ ܡܝܕܝܘ ܡܚܕܘܕ̈ܐ ܓܘܪܝܘ. ܡܝܕܝ طبيعي ܝܘܐ ܕܡܝܢܐ ܕܝܠܦܝܘ ܐܪܡܢܘܝܘ. ܒܘ ܙܒܢܘ ܕعبد الحميد، ܐܢ ܐܪܡܢܘܝܐ ܐܘ literature ܠܫܢ ܕܥܘܐ ܕܐܡܬܘ ܟܬܝܒܘܠܗ ܒܘܬ ܬܠܝܘ. ܗܢܝ ܡܛܢܘ ܠܐܝܕܐ ܕܢܥܘܡ ܦܐܝܩ، ܕܛܢ ܟܬܠܗ ܟܬܒܬܘ ܓܕܘܟܪ، ܘܓܡܘܕܚ ܐܢ ܐܪܡܢܘܝܐ ܐܝ ܕܪܒܘ ܓܥܘܕܝ ܠܫܢ ܝܪܥܘ، ܠܘ ܠܫܢܘ، ܠܝ ܡܪܕܘܬܘ، ܠܘ تاريخ. ܗܢܘ ܕܡܝܢܐ ܦܐܝܩ ܓܡܕܠܗ ܠܪܘܚܗ ܐܣܟܠܗ ܠܚܝܐ ܕܚܘܠܩ ܠܫܢ ܣܪܘܝܐ ܣܬܐ. فرق ܕܟܝܬܘ ܒܝܢ ܦܐܝܩ، ܒܝܢ ܐܫܘܪ ܝܘܣܦ. ܐܫܘܪ ܝܘܣܦ ܩܪܝܠܗ ܐܘܢܝܒܪܣܝܬܐ ܒܠܫܢܘ ܐܪܡܢܘܝܘ، ܒܘ ܬܐܘܪܝ، ܝܥܢܝ ܩܕܡܝܢܐ ܐܕܝܘܡܐ ܚܕ académicien، ܐܘ ܚܣܬܐ ܕܡܝܢܐ ܡܚܝܐ ܡܘ pratique. ܢܥܘܡ ܦܐܝܩ ܡܘ pratique ܩܐܡ، ܒܣ ܐܫܘܪ ܝܘܣܦ، ܝܥܢܝ، ܡ علمܐ ܕܝܠܦܢܐ ܩܐܡ. ܡܘܟܐ ܟܚܘܙܬ ܦܐܝܩ ܟܡܪܟܘ ܥܠ ܐܘܪܗܝܐ ܗܘܠ ܕܟܬܐ ܡܝܢܐ، ܟܐܡܪܢܐ ܠܫܢܐ ܕܝܕܢ ܕܐܝܡܢ ܝܐ، ܒܣ ܐܫܘܪ ܝܘܣܦ، ܐܝܢܐ ܩܕ ܡܚܣܠܗ ܒܘ ܛܘܪܐ ܟܝܬܐ ܠܫܢܐ، ܠܬܝܐ ܐܘܪܗܝܐ، ܟܒܥܬ ܟܬܘܠܗ ܘܟܛܠܒ ܡ ܐܣܩܦ عبد المسيح ܕܟܬܝܐ ܟܗܢܐ ܠܐ ܦܪܘܛܐ ܒܝܕ، ܟܐܡܪ ܟܬܘܠܝ ܒܘ ܠܫܢܢܐ، ܐܢܐ ܠܫܢܢܐ ܝܐ ܠܫܢܐ ܕܐܡܐ. ܟܬܝܠܗ ܐܢܐ ܟܬܒܝܬܐ ܡ عبد المسيح، ܐܣܩܦ عبد المسيح، ܟܦܪܣܐ ܒܝ ܡܓܠܬܐ ܕمرشد آشوريين. ܝܥܢܝ، ܐܢܐ ܫܢܝ ܚܘܙܬ ܚܕ ܡܚܝܐ ܡܘ pratique، ܐܘ ܚܣܬܐ ܡܘ علمܐ ܕܝܠܦܢܐ، ܓܡܘܝܕ، بمعنى ܐܕܝܘܡ ܕܟܝܒܢ ܕܡܝܢܐ ܕacadémicien ܐܘ ܫܘܠܢܐ. ܠܫܢ ܕܘܟܐ ܟܝܬܐ ܦܪܝܫܘܬܐ ܒܝܢ ܠܬܪܬܝ ܡܓܠܣܬܐ، ܐܬܐ كوكب مادنحو ܘمرشد آشوريين. ܐܡܐ ܐܬܪܐ ܠܬܐ أبداً ܫܘܠܐ، ܗܢܐ ܩܝ ܟܐܡܪ ܥܠ ܪܘܚܗ ܐ، ܗܢܐ ܩܝ ܟܐܡܪ ܥܠ ܪܘܚܗ ܒ. ܟܦܪܣܝ ܐܘ ܡܕܐ ܕܟܬܒܝ ܐܢܫ̈ܐ. ܐܡܐ ܐܬܪܐ ܐܘ ܕܡܝܢܐ ܐܚܪܢܣܐ ܕܦܪܣܐ ܡܓܠܐ، ܟܬܐ ܢܩܛܬܐ ܫܪܝܟ، ܐܚܢܐ ܥܡܢܐ. ܠܬܢܐ ܥܕܬܐ. ܠܬܢܐ ܒܣ ܥܒܕ̈ܐ ܕܡܩܡܝܢܐ ܢܫ̈ܐ ܡܪܐ ܕܡܕܥܐ ܝܠܦܐ ܠܡܕܒܚܐ. ܐܡܐ ܐܚܢܐ ܕܡܝܢܐ ܗܘܠ ܠܥܕܐ، ܫܢܬܐ 2022، ܓܝܠܦ ܐܠܦ ܒܝܬ، ܟܡܝ ܠܫܢ ܕܣܠܩ ܠܡܕܒܚܐ. ܝܥܢܝ ܒܬܪ ܒܡܫܢܐ، ܗܫ ܡܕܢܐ ܐܚܢܐ ܠܙܐ ܡܘ ܡܚܘܣܝܕܝܢܐ. ܡܘܟܐ ܟܕܥܢܐ ܟܡܢܐ، ܐܚܢܐ ܥܡܢܐ. ܠܬܢܐ ܕܝܢܐ، ܠܬܢܐ ܥܕܬܐ. ܠܬܝܘ ܫܘܓܠܝܢܐ. ܓܢܘ، ܓܢܘ، ܕܩܝ ܡܐ ܕܡܠܘܟ، ܝܥܢܝ، ܗܢܐ ܕܘ ܣܝܦܘܟ ܕܡܠܝ ܡܟܘܪܐ ܪܘܚܐ ܡܕܝܢܐ ܠܢܩܐ ܒܬܪ ܐܘ ܟܬܒܐ ܕܢܘܦܩ. ܡܠܝ ܠܘܟ، ܗܪܟܐ ܡܢܘܟ ܟܟܢܬܘ، ܡܣܙܬܐ ܒܬܪ ܡܫܓܠܝܐ ܕܗܘܝ ܥܡ ܡܣܘܬܘܢܝ، ܬܡܐ ܟܐܡܪ، ܝܥܢܝ، ܠܫܢ ܥܡ ܕܦܗܡ، ܒܘܚ ܕܘ ܣܝܦܐ ܣܠܝ ܕܥܘܐ ܠܬܝܘ ܐܠܘ ܐܚܢܐ ܡܫܝܚܝ̈ܐ ܘܒܣ، ܝܥܢܝ، ܐܝܙܬܐ ܟܐܡܪ، ܢܚܢ ܡܚܣܝܡܝܢܐ ܒܝܪܩ ܠܫܢ ܡܚܬܝܢܐ ܨܠܝܒܐ ܒܘܒܐ ܟܐܡܪ ܠܘ، ܐܓܕ ܐܢ ܩܪܝܠܝ ܒܘ ܟܬܒܐ، ܐܓܕ ܕܝܕܢ ܐܢܐ ܐܬܘܪ̈ܝܐ ܕܝܢܐ ܕܫܡܢ ܥܠ ܕܫܡܢ ܟܬܘܠܢ ܒܝܪܩ ܐܘܬܪ. ܡܘܟܐ ܟܐܡܪ ܟܠܙܡ ܘܝܠܢ ܐܘ ܒܝܪܩ ܗܘ، ܟܐܡܪ ܐܚܢܐ ܕܝܪܢܝܫ، ܣܘܪܝܝܐ ܡܢ ܝܘ ܠܟܕܢܝ ܕܝܪܢܝܫ. ܩܝܘܡܐ. ܩܝܘܡܐ ܕܘ ܒܝܪܩ ܕܝܕܢ، ܟܐܡܪ، ܬܪܝ ܗܢܐ ܝܘ، ܩܡܝܬܐ ܐܒܢ ܘܒܪܐ ܘܪܘܚܐ ܩܕܝܫܬܐ، ܕܬܪܝ ܬܘܪ ܥܒܕܝܢ ܝܘ ܟܐܡܪ. ܬܘܪ ܥܒܕܝܢ ܘܒܝܪܩ ܕܐܘܬܪ ܝܘ ܟܐܡܪ. ܡܓܒܘܪ ܢܦܩܝܢܐ ܠܗ ܡܪܐ ܠܬܘܪ ܥܒܕܝܢ. ܝܥܢܝ، ܟܡܢܘ ܡܕܢܐ، ܝܥܢܝ، ܩܝܘ، ܐܚܢܐ ܟܠܢ ܣܝܦܐ ܟܠܫܬܐ، ܥܛܝܒ̈ܐ، ܟܠܟܘܒ̈ܐ، ܟܘܪܕܘ، ܗܢܘ ܩܛܠܐ ܠܗ ܐܚܢܐ ܡܬܢܐ ܡܫܝܚܝ̈ܐ، ܠܘ، ܠܬܐ ܕܥܘܐ ܡܫܝܚܝܘܬܐ ܒܣ. ܥܡܐ ܗܬܣܬܐ، ܝܥܢܝ. حتى ܕܥܘܐ ܕܡܚܝܠܢ ܒܕܝܪܒܟܪ ܣܬܐ ܬܡܐ ܒܢܗܝܪܐ ܩܡܝܬܐ ܡܠܕܡ. ܝܥܢܝ، ܟܠܙܡ ܥܡ ܕܝܕܢ ܦܗܡ ܠܗ ܕܥܘܐ ܕܐܘܡܬܐ ܘܠܬܝܘ ܕܝܢܐ ܒܣ، ܚܙܝܢܐ ܠܗ ܕܝܢܐ ܒܣ ܝܠܝܫ ܝܘ. ܝܥܢܝ، ܒܘܚ ܕܗܘ ܥܡ ܕܝܕܢ ܟܡܫܓܠ، ܟܠܙܡ ܘܝܠܢ ܒܝܪܩ ܕܐܘܬܪ ܚܕ ܓܕ ܕܝܕܢ. ܫܘܠܐ. ܐܢܐ ܩܠܐ ܗܪܟܐ ܕܡܝܢܐ، ܐܝܢܐ ܩܕ ܢܦܝܩܘ كوكب ܡܕܢܚܘ، ܝܐ ܒܘ ܡܢܝܢܐ ܕܬܪܝ، ܝܐ ܕܬܠܬܐ ܝܘ، ܒܘ ܙܒܢܐܘ، ܒܘ ܛܘܪܐ ܡܦܬܚ انتباه ܚܘܕܪܐ ܕܡܕܝܬ، ܟܪܒܘܪܢ، ܘܒܬܪ ܒܡܫܬܐ، ܗܢܝ ܐܕܝܬ ܟܬܠܢ ܡܕܥܐ ܐܥܠܝܐ ܡ كوكب ܡܕܢܚܘ. ܝܥܢܝ، ܗܪܟܐ ܦܐܝܩ ܥܠ ܕܟܬܝܘ ܢܦܫܐ ܐܬܝܬܐ ܡܘ pratique ܕܚܝܐ، organisateur ܝܘ، agitateur ܝܘ، ܟܦܗܡ ܐܢܫ̈ܐ ܡܝܚܘ ܡܢ ܣܝܕܝܐ ܟܝܬܐ. ܠܪܘܠ ܕܘ ܡܕܢܐ، ܚܘܙܬ غلبة ܚܝܦܐ، انتباه ܐܘ ܚܘܕܪܐ ܡܒܪܒܣ. ܟܘܒܐ ܗܢܐ جسارة ܠܦܐܝܩ، ܒܟܬܒܝܘܬܐ، ܒܢܘܡܪܐ ܒܬܪ ܡܢ ܢܘܡܪܐ، ܟܘܬܘ ܙܕ radical، ܟܘܬܘ ܙܕ. ܢܐ ܟܡܬ ܡܒܪܒܙ، ܝܥܢܝ ܝܪܘ ܡܪܥܘܠܗ ܪܘܚܗ ܒܓܝܪ ܕܘܟܘܬܐ، ܝܥܢܝ ܡܒܪܒܙ ܟܢܬܘ ܓܝܪ ܫܟܠ ܣܐ ܟܘܝܡܘܟܘ ܥܡܐ ܝܠܢ ܟܠ ܦܘܡ ܟܥܝܣܐ ܝܥܢܝ. ܫܘܠܘ. ܩܘܝ ܡܒܪܒܙ ܪܘܚܗ ܒܝܢܘ ܥܡܘ، ܬܟܣܠܗ ܪܘܚܗ ܒܝܢܘ ܥܡܘ. ܫܘܠܘ. ܐܢܐ ܩܠܐ ܕܡܝܢܐ ܗܪܟܐ ܐܡܘܟ ܒܘܪܓܝܐ ܕܟܬܘܐ ܡܡܝܩܡ، ܡܕܘܡܐ ܓܥܘܕܝ ܥܡ ܐܢ اتحادчܝܣܬܐ. ܡܘܟܐ ܟܚܘܙܝܢܐ، ܡܝܩܡ ܡܘܣܝܦܘ، ܫܬܘ 1913، 12، ܥܘܕܘ ܒܣܒܐ ܕܓܢܘܦܩ ܕܘܟܡܢ̈ܐ ܕܝ ܥܘܣܡܢܠܝܐ ܟܘܕܥܝܢܐ، ܩܛܝܠ ܢܗܝܪ̈ܐ ܕܠܐ ܟܘܕܥܝܢܐ ܐܫܡܝܗ. ܐܘܡܝܕܣܬܐ، ܐܘܪܗܘܝܣܬܐ، ܚܪܦܘܬܣܬܐ، ܘܒܓܝܪ ܕܘܟܘܬܘܣܬܐ ܕܠܐ ܟܘܕܥܝܢܐ. ܠܫܢ ܐܢ اتحادчܝܐ، ܗܢܐ ܠܓܘܪܢ ܕܘ ܦܪܘܓܪܡ ܕܟܝܬܘ ܬܠܝܘ ܓܒܝܗ، ܐܥܡ̈ܐ ܕܠܬܢܐ ܛܝܐ ܘܬܘܪܟ، ܟܠܘܙܡ ܙܕ ܡܘܟܐ ܠܡܠܟܝ. ܗܢܝ، ܟܠ ܕܘܟܬܘ، ܐܦܐ ܕܗܘܝܐ ܕܣܡܐ ܠܐܢ اتحادчܝܐ، ܚܦܚܐ، ܒܠܠܝܘ. ܝܐ ܐܬܘܝܘ ܠܘ ܒܝܬܝܕܗ ܩܡܘܛܪ ܘܩܛܝܠܗ، ܘܝܣܬܐ ܢܦܘܩܘ ܡܘ ܒܝܬܝܕܗ ܐܙܘܠܘ، ܟܕ ܐܚܢܐ ܕܘܕܥܝܢܐ ܡܕܝܬ، ܟܙܢ ܠܝܓܘܬܐ. ܟܙܝܬ ܙܘܝܪ ܘܗܠ. ܗܘܟܐ ܩܛܠܗ ܓܠܒܐ ܢܗܝܪ̈ܐ ܐܕܝܘܡܐ ܐܫܡܘ ܕܠܐ ܟܘܕܥܝܢܐ ܠܗ. ܐܡܐ ܥܡܘ ܙܒܢܘ ܡܩܕܡܠ ܬܡܝܢܐ ܕܘܟܡܢ̈ܐ، ܟܡܢܘ ܗܢܝ ܒܬ ܩܕܪܝܢܐ ܡܦܩܝܢܐ ܣܗܡܘ ܡܢܝܗܝ. ܠܫܢ ܕܘܟܐ، ܥܘܕܝܕܢ ܓܠܘܙܡ ܡܕܘܡ، ܥܘܕܘ ܐܝܢܐ ܩܕ ܡܕܘܡ، ܓܕܘܝܠܢ ܡܕܥܘ ܪܘܚ، ܦܝܩ ܘܐܚܘܪܘܢܐ، ܡܕܐ ܕܩܝܡܝ ܒܘܗ، ܡܩܐ ܪܘܝܚܘ، ܩܕܝܪܝ ܕܪܘܚܝ. ܘܡܕܢܘ تأثير positif ܡܩܐ ܗܘܝܠܗ، ܒܘܬܘܪܘ ܘܠܪܘܠ ܕܘܬܘܪܘ. ܠܐܢ ܟܚܙܝܢܐ ܡܟܘܟܒ، ܝܥܢܝ ܡܟܠ ܕܘܟܬܘ، ܡܟܬܒܘ ܟܬܒܝܘܬܘ، ܒنفس ܪܘܚܘ ܐܡܬܘ. ܠܐ ܟܕܘܟܪ ܩܕܝܫܘ ܟܠܝ ܥܕܬܝܕܢ، ܟܠܝ ܫܡܘܫܝܕܢ. ܚܩ ܕܣܢܚܪܝܒ ܒܠܝ ܠܘܟܠܬ ܠܗ، ܡܚܣ ܓܠܒܐ ܢܝܘ ܦܝܩ، ܝܥܢܝ ܟܢܬܘ ܓܠܒܐ ܟܘܠܗ ܚܩ ܕܝܕܗ. ܐܢܘ ܟܢܬܘ ܓܠܒܐ ܟܡܥܓܒܢ ܡܘܟܐ، ܝܥܢܝ. ܝܥܢܝ ܕܡܝܢܐ ܣܢܚܪܝܒ، ܕܡܝܢܐ ܡܝܩܡ ܡܘܣܝܦܘ، ܝܥܢܝ ܗܫ ܥܠܝܡܘ ܝܘ، ܒܬܪ ܡܕ ܐܙܠ ܐܡܪܝܟܐ، ܢܦܩ ܕܡܝܢܐ ܣܢܚܪܝܒ ܘܓܘܗܪ ܕܟܬܘܘ ܣܝܕܐ. ܝܥܢܝ ܗܘܠ ܕܡܝܢܐ ܕܟܬܘܘ ܣܢܚܪܝܒ ܒܐܘܡܝܕ، ܝܥܢܝ ܚܕܘ ܫܘܠܐ ܕܐܚܢܐ ܕܟܬܘ ܡܕܝܬ ܒܝܠܝܣܐ ܚܒܪܘܬܘ، ܡܢ ܐܕܝܥܬ ܟܦܗܡ ܚܕܘܬܝܢܐ، ܡܢ ܐܕܝܥܬ ܟܬܠܗ ܦܟܪܬ ܚܕܘܬܝܢܐ، ܝܥܢܝ ܒܘ ܕܪܓܘܗ، ܐܡܐ ܩܪܝܘ، ܐܡܐ ܠܐ ܦܫܘ ܕܠܘ ܩܪܝܘ. ܗܘܝܣܬܐ ܥܝܢ ܟܕ ܦܝܩ، ܥܝܢ ܟܕ ܐܫܘܪ ܝܘܣܦ، ܡܘ ܠܝܬܪܬܘܪ، ܬܠܝܘ ܣܪܝ ܕܐܢ ܐܪ̈ܡܢܘܝܐ ܝܠܝܦܝ ܐܚܢܐ ܥܡܘܢܐ. ܐܢ ܐܪ̈ܡܢܘܝܐ ܥܡܘܢܐ ܟܬܒܝ ܥܠ ܪܘܚܝܗ، ܐܚܢܐ ܣܐ ܥܡܘܢܐ ܟܬܒܝܢܐ ܥܠ ܪܘܚܝܢܐ ܕܠܐ ܙܥܬܐ. ܓܢܘ ܐܢܘ ܥܠܝܘ ܟܬܢܘ، ܝܥܢܝ ܬܚܝܪܝܢܐ ܒܣ صفحة ܕܝ حركة ܐܡܬܘ ܢܝܬܘ، ܬܚܝܣܘ ܥܠܝ ܐܡܬܘ ܕܘ ܥܡܝܕܢ، ܟܡܢ ܡܝܢܐ ܐܘܟܝ، ܕܝܠܗ ܩܡܝܬܘ ܟܕ ܥܫܝܪܬܘ ܕܪܘܚܐ، ܕܠܫܢ ܡܚܦܙܘ ܪܘܚܐ، ܒܣܪܐ ܒܣܘܪܝܢܘ، ܩܪܫܬ ܐܓܠܒ ܒܕܝܪܚܢ، ܕܘܟܬ ܒܕܝܪܚܢ، ܘܐܘܪܓܝܐ، ܘܕܘܙܝ ܡܘܕܘܡܠ، ܘܕܘܓܢ ܕܬܐ. ܝܥܢܝ ܐܓܠܒ ܗܢܘܐ، ܟܬܘܐ ܠܗ حدود، ܠܐ ܬܘܚܐ حركة ܕܡܬܠܘ ܕܝ ܐܡܬܘ ܟܠܗ، ܠܘ ܐܚܢܐ، ܐܝ ܥܫܝܪܬܝܕܢ، ܐܝ ܩܪܝܬܝܕܢ، ܘܝܐ ܐܝ ܒܘܠܓܝܕܢ. ܗܬܐ ܐܘܠ حركة ܕܢܦܝܩܘ ܝܘ، ܕܬܪܝ ܟܚܙܝܢܐ، ܐܘ ܢܝܫܘ ܕܢܝܘ ܦܝܩ ܘܣܢܚܪܝܒ ܒܠܝ ܘܐܢܝ، ܝܥܢܝ ܒܘ ܓܘܪܘ ܐܫܘܪ ܝܘܣܦ، ܒܘܠܝܬ ܐܝܣܬܐ ܐܘܡܝܕ ܝܘ، ܚܪܦܘܬ ܝܘ، ܐܘܪܗܘ ܝܘ، ܟܚܙܝܢܐ ܟܒܥܝ ܕܣܝܡܝ حركة ܐܡܬܘ ܢܝܬܘ، ܬܘܟܘܣܘ ܐܡܬܘ ܢܘܝܘ ܚܬܘ، ܕܘ ܥܡܝܕܢ ܟܕ ܐܢ ܐܪ̈ܡܢܘܝܐ ܕܟܣܝܡ ܙܬܢ ܗܘܢܬܐ ܐܢ ܐܪ̈ܡܢܘܝܐ، ܕܟܡܝܕܝ ܐܘܪܢܟ ܕܡܝܢܐ، ܡܬܠܘ ܠܪܘܚܝܐ ܕܡܝܢܐ. ܟܚܙܝܢܐ ܗܝܘ، ܘܒܬܪܟܐ، ܐܝܣܐ ܐܘܝ ܣܝܦܘ، ܐܘܝ ܩܛܠܘ ܡܕܘܢܐ، ܐܢܘ ܟܡܢܘ ܐܘܟܐ ܫܟܠܬܘ ܥܡܝܕܢ ܐܝܕܪ ܘܬܟܣܘ ܡܕܝܕܐ. ܒܬܪ ܡܘ ܣܝܦܘ ܘܐܢܝ ܡܕܐ ܕܟܚܙܝܢܐ، ܣܝܦܘ ܡܠܝ ܡܕܝܢܐ ܪܘܚܝܐ ܗܝܘ ܓܝܪ ܗܢܘ ܡܕܝܢܐ ܠܐ ܓܝܪ ܢܩܐ. ܟܚܙܝܢܐ ܢܐ ܩܘ ܥܡܝܕܢ ܡܕ ܢܗܝܪܐ ܠܬܠܐ ܘܚܬ ܝܐ ܩܛܝܠܝ ܝܐ ܡܗܙܡܐ، ܡܒܪܒܙܝ ܘܟܠ ܡܫܟܠܬܐ. ܟܚܙܢ ܐܝ ܟܪܐ ܡܢ ܝܘ ܩܪܫܐ ܕܝ ܕܘܠܐ، ܐܝ ܟܘܪܕܢܐ، ܕܐ ܟܠܟܘܝܢܐ، ܡܢ ܟܬܝܘ ܥܡܢܐ ܟܦܐܫ ܟܥܘܕܝ، ܝܥܢܝ، ܘܗܢܢܐ ܟܚܙܝܢܐ ܠܝ ܢܩܐ ܝܘ ܫܝܚ ܣܥܝܕ ܝܘ، ܚܐܓܘ ܝܘ ܕܡܝܢܐ، ܟܒܘܟ ܡܚܟܬ ܠܢ ܡܕܘܢܢܝ ܣܝܢܘ ܟܚܙܝܢܐ ܐܝ صفحة ܕܬܠܘܬܘ ܗܬܐ، ܕܢܪ ܒܘ ܟܒܘ ܡܢܘ، ܒܬ ܟܟܬܢܐ ܠܝ ܡܬܟܣܬܐ ܘܢܩܐ ܟܢܘܦܟܘ ܥܡܝܕܢ ܒܫܡܐ ܟܣܘܝ ܡܬܟܣܘܢܘܬܘ، ܗܬܐ صفحة ܕܢܪ ܒܘ ܝܘ. ܝܓܠܫܢܘ ܚܕ ܟܣܡܢܢ ܩܬܓܘܪܝܐ ܘܗܢܢܘ؟ ܠܘ، ܡܕܘܡܘܟ. ܝܥܢܝ ܢܩܐ ܝܘ ܣܝܢܐ، ܕܡܝܢܐ، ܡܚܟܬ ܠܢ ܟܢܬܘ ܥܠ ܫܝܚ ܣܥܝܕ ܘܚܐܓܘ ܘܥܡܝܕܢ ܟܬܘ ܒܝܢ ܕܬܪܝ حركة ܣܝ ܟܝܟܘ، ܡܠܟ ܒܪܨܘܡ. غالباً ܐܘܫܘ ܒܠܟܐ ܫܡܥܝ ܐܝܫܡܐ ܒܠܐ ܡܚܟܬ ܠܢ ܥܠ ܐܝ ܗܢܬܐ صفحة ܕܬܠܘܬܘ ܕܡܝܢܐ ܕܘ ܥܡܝܕܢ ܟܝܟ ܒحركة غير ܥܡܐ. ܠܫܢ ܐܝܡܬܘ ܒܫܡܐ ܕܘ ܥܡܝܕܢ ܝܥܢܝ. ܫܘܠܐ. ܐܪܟܐ ܕܡܝܢܐ ܦܐܝܩ، ܕܡܝܢܐ ܐܚܘܪܘܢܝܕܐ، ܐܝܢܐ ܩܕ ܚܙܠܗ، ܝܥܢܝ، ܟܡܩܛܠ ܘܟܢܘܦܩ ܐܢ اتحادܟܝ̈ܐ ܐ ܦܕܘܝܬܢܐ، ܐ ܩܛܘܠܬܢܐ، ܟܡܘܛܐ تهديد ܠܦܐܝܩܣܬܐ ܘܠܢܘܫ̈ܐ ܚܪ̈ܢܣܬܐ، ܦܐܝܩ ܚܝܦܘ ܟܣܘܝܡ حركة، ܟܡܓܒܪ، ܝܥܢܝ، ܝܥܢܝ. ܟܡܓܒܪ، ܠܐܢ ܕܡܝܢܐ ܦܐܝܩ ܘܣܢܚܪܝܒ ܘܟܠܗ ܟܬܘܪܢ ܚܘܪܘܢܐ ܕܡܝܢܐ ܓܘ ܕܬܘܪܟ، ܓܘ ܕܟܘܪܡܢܓ. ܝܥܢܝ ܚܕ ܝܘܡܐ ܐܚܢܢ ܟܬܠܢ ܚܘܪܘܬܘ. ܗܠܒܬ، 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 ܝܥܢܝ. ܡܪܢ ܡܝ، ܝܥܢܝ، ܩܕ ܡܩܛܪܝܬܘ، ܕܡܠܟܝܬܘ ܫܛܘܝܘ. ܦܐܝܩ ܗܘܟܐ ܓܒܝܪ ܕܡܟܠܐ كوكب ܡܕܢܚܘ، ܕܡܟܠܐ ܡܢ ܟܬܠܐ ܥܒܘܕܘ، ܐ ܟܬܘܒܝܕܐ، ܐ ܘܪܩܝܕܐ، ܐ ܕܘܟܘܡܢܝܕܐ، ܘܟܡܠܟ ܓܢܘܚܐ ܕܠܒܢܢ ܘܡܛܡܘ ܐܕܝ ܟܙܝܘ ܐܡܪܝܟܐ. ܐܝܢܝ ܡܕܐ، ܣܢܚܪܝܒ ܒܠܝ ܘܓܝܪ ܕܡܝܢܐ ܗܘܟܐ ܕܢܦܝܩܝ ܘܕܡܛܢ ܠܐܡܪܝܟܐ ܘܠατܝܢ ܐܡܪܝܟܐ ܘܠܓܝܪ ܕܘܟܘܬܘ. ܗܢܝ ܕܦܐܫܝ ܕܡܝܢܐ ܚܕ ܚܠܡܝ ܕܡܢܦܩܘ ܫܝܦܘܪܘ، ܝܥܢܝ ܟܡܬܝܩܢܘ ܒܡܘܡܘ ܗܘܣܬܐ ܐܕܝܐ، ܝܥܢܝ ܡܪܠܗ، ܐܡܐ ܘܙܠܡ ܠܘ ܪܡܫ، ܡܚܘܐ ܩܪܘ ܠܘ ܓܦܫܢܐ. ܕܐܬܢ ܦܐܫ ܘܩܛܝܠ. ܚܕܘܬܐ ܓܝܪ ܢܗܝܪܣܬܐ، ܒܐܘܡܝܕ، ܚܒܝܣܝ، ܒعذاب ܓܠܒܐ ܪܒܘ ܡܥܕܒܢܝ ܘܩܛܠܢܝ. ܐܝܢܝ ܡܕܐ، ܐܫܘܪ ܝܘܣܦ ܚܒܣܬܐ، ܐܝܡ ܓܠܬܘ ܙܩܝܪܘ، ܝܥܢܝ ܒܘ ܚܒܝܣ ܡܥܕܒܐ عذاب ܓܠܒܐ ܪܒܘ، ܘܗܘܠܗ ܗܘܟܐ ܪܘܚܘ. ܗܢܝ ܗܘܟܐ ܕܡܝܢܐ ܒܘ ܣܝܦܘ، ܟܡܣܬܟܘܪܘ ܐܝ ܐܝܦܘܬܘ ܕܟܬܘܠܗ ܡܝܩܡ ܒܘ ܣܝܦܘ. ܐܢܘܫ̈ܐ ܕܩܕܝܪܝ ܕܡܝܢܐ ܕܡܘܛܢ ܠܐܡܪܝܟܐ، ܠܟܠܢ، ܐܝܟܘ ܛܪܠܗ ܥܒܘܕܘ، ܛܡܘ ܡܚܬܐ ܩܘܡܝܐ ܡܕܘܡܐ، ܦܐܝܩܣܬܐ، ܣܢܚܪܝܒ ܒܠܝܣܬܐ، ܘܐܢܘܫ̈ܐ ܚܪ̈ܢܐ، ܐܢܝ ܟܪܠܣ ܕܪܬܠܝ ܘܓܝܪ ܡܢܗ، ܡܕܘܡܐ، ܗܢܝ ܗܘܢ ܒܘ ܙܒܢܘ ܕܘ ܟܘܢܦܪܢܣ ܕܦܪܝܣ، ܗܘܢ ܗܢܐ ܘܡܚܘ، ܝܥܢܝ ܡܢ ܡܝܩܕܡ، ܡܢ ܡܝܫܝܐ، ܡܢ ܣܝܡܝܢܐ، ܡܢ ܦܪܘܓܪܡ ܡܚܬܝܢܐ، ܡܢ ܐܣܬܪܬܝܓܝ ܡܚܬܝܢܐ. ܛܒܥܝ، ܟܬܘ ܫܘܠܐ ܒܓܘܝܐ، ܝܥܢܝ ܠܟܠܢ، ܚܕ ܐܝܕܪ ܒܘ ܕܡܝܢܐ ܐܚܢܢ ܐܪܟܐ ܒܐܘܪܘܦܐ ܥܝܫܝܢܐ ܘܚܕ ܪܘܚܘ ܕܡܘܚܒܪܓܝܐ ܘܡܘܚܒܪܓܝܐ، ܝܥܢܝ ܠܐܡܪܝܟܐ ܣܬܐ ܢܘܫ̈ܐ ܡܗܙܡܐ ܘܚܕ ܙܢܘ ܛܡܘ ܠܩܘܢܣܘܠܘܣܬ، ܡܫܟܢܘ ܗܢܝ ܟܥܒܕܝ ܘܚܕ ܗܢܝ ܟܥܒܕܝ. ܠܐ ܕܥܝ ܡܕܐ، ܐܝܫ ܡܕܐ ܠܡܒܕܠ، ܝܥܢܝ، ܡܒܕܠ. مهم، ܐܢܘܫ̈ܐ ܗܢܝ ܡܕܘܡܐ ܒܝܕܘܟܬܘ ܕܦܝܫܝ، ܚܙܝܢܐ ܕܡܝܢܐ ܡܟܬܒܝܬܬܐ ܟܬܒܝ ܐܢܘܫ̈ܐ ܐܙܢ ܠܐܡܪܝܟܐ، ܐܝ ܚܕ ܐܚܢܢ ܐܬܝܢ ܠܐܘܪܘܦܐ، ܗܘܝܢ 50 ܫܢ̈ܐ، ܘܝܘܡܘ ܩܡܘܝܘ ܕܐܬܝܢܐ ܡܘܛܘܪܘ، ܥܝܢ ܗܫ ܥܝܢܝ ܡܚܘ. ܗܢܐ ܣܬܐ ܟܬܒܝ ܥܠ ܡܕܐܘ. ܐܢܘܫ̈ܐ ܗܘܝܠܢ 30 ܫܢ̈ܐ ܒܐܡܪܝܟܐ، 40 ܫܢ̈ܐ ܒܐܡܪܝܟܐ، ܗܫ ܘܚܐ ܓܘ ܓܫܘܬܐ، ܓܘ ܡܨܥܪ، ܓܘ ܡܩܛܠ، ܓܘ ܛܘܪ، ܓܘ ܛܘܪ ܠܒܐ ܕܐܢܘܫ̈ܐ. ܐܡܐ ܕܘܢܢܝ، ܝܥܢܝ ܒكوكب ܠܝܬܘ ܐܥܠܝܐ، ܐܡܐ ܠܘܬܪ ܡܢ كوكب ܐܝܢܐ ܩܕ ܢܙܝ ܠܐܡܪܝܟܐ، ܡܢܦܩ ܠܗ ܒܝܬ ܢܗܪܝܢ، ܡܢܦܩ ܠܗ ܕܡܝܢܐ ܗܘܝܘܕܘ، ܗܢܝ ܐܥܕܘ ܓܝܘܠܦܝܢܐ ܒܢܗ، ܡܢ caractère ܡܘܒܝܠܢ ܐܥܡܝܢܐ ܠܐܡܪܝܟܐ. ܠܫܢ ܕܘܟܐ ܠܚܙܝܢܐ ܥܓܒܘ ܘܡܝܕܐ ܕܗܢܝ ܕܬܪܠܗ، ܢܘܫܘ ܠܢܦܩ ܠܗ ܡܘܪܘ، ܢܘܫܘ ܠܗܘܝ ܠܗ ܡܘܪܘ، ܐܪܫܝܒܗ حتى ܠܦܐܫ. ܝܥܢܝ ܐܟܐ ܕܡܝܢܐ ܐܗܠ ܕܬܗ ܬܪܠܗ ܗܝܘܣܬܗ. ܐܝܩܘܪܘܗ ܕܘ ܐܗܠ ܕܬܗ ܦܐܫ ܓܒܝܗ، ܐܠܐ ܠܘ، ܝܥܢܝ ܐܥܕܘ ܡܕܥܘ ܠܬ ܠܝ ܥܠ ܡܝܕܢܘ، ܐܡܐ ܟܚܙܝܢܐ ܡܥܝܬܘܬܘ، ܐܩܫ̈ܐ ܕܟܘܬܢ ܐܕܝܬ ܗܢܘ ܡܢܝܢܐ، ܡܕܡ ܟܐ ܠܬ ܝܘ ܡܓܠܝܢ ܘܠܬ ܝܘ ܚܘܣܘܝܐ ܘܠܬ ܝܘ ܦܢܩܝܬܘ، ܟܡܥܠܩܝ ܠܗ ܠܘ ܙܘܠܐ. ܦܪܓܢܘ ܥܝܢ ܡܝܕܐ، إنه ܟܡܘ ܝܫܢܐ ܙܒܢܘ ܓܠܒܐ ܝܪܝܟܐ ܘܐܙܝܢܘ ܒܘܬ ܕمانيفستو ܕܐܘܪܡܝܐ ܕܦܪܝܕܘܢ ܐܬܘܪܝܐ. ܓܠܒܐ ܡܫܝܐ ܠܝ ܐܥܠܗ، ܠܬ ܗܘ ܢܘܫܘ ܗܘܕ ܒܗܪܬܘ ܕܩܕܢ ܡܩܦܝܢܐ، ܝܥܢܝ ܦܪܝܫ ܠܗ ܓܠܒܐ ܙܒܢܘ ܝܪܝܟܘ، ܐܝܢܐ ܩܕ ܡܩܦܝܠܝ ترجمة ܕܝܕܗ ܡܘܪܘܣ ܣܘܡܠܗ ܠܘ ܐܢܓܠܝܙܝ. ܠܘ ܐܢܓܠܝܙܝ، ܡܘ ܐܢܓܠܝܙܝ ܟܡܢܘ ܡܝܩ ܡܫܬܘܦܐ ܠܓܬܪܬܐ ܣܘܡܠܗ ܠܘ ܬܘܪܟܝ، إنه ترجمة ܘܚܬܘܠܝ ܒplatform ܕܬܘܪ ܥܒܕܝܢ ܕܝܕܢ. ܝܥܢܝ ܐܝ ܕܪܒܘܩܐ politique manifeste ܕܘ ܥܡܝܕܢ، ܗܩܣ ܟܐ ܐܘܬܝܬܘ، ܠܘ ܓܒܐ، ܠܘ ܥܝܬܘ، ܠܘ ܢܘܫܐ، ܝܥܢܝ ܠܢܦܩ ܠܗ ܡܘܪܐ، ܠܡܬܪܓܡܘ ܠܗ ܠܐ ܠܫܢܐ، ܒܠܟܐ ܠܘ ܣܘܪܝܘ ܐܬܘܪܝܘ ترجمة ܠܝܬܘ، ܝܥܢܝ ܡܫܓܠܝܢܐ، ܝܥܢܝ، ܗܐ؟ ܒܠܟܐ ܡܚܬܘܠܝ ܣܠܟ ܡܬܩܢ ܒܠܟܐ ܐܪܒܥܐ ܝܐ ܚܡܫܐ شخص ܩܪܝܘ ܠܗ ܘܝܠܗ ܩܪܝܘ ܠܗ. ܝܥܢܝ ܗܩܣ ܟܐ ܥܡܝܕܢ ܠܬ ܠܗ علاقة ܒܡܝܕܢܘ. ܐܢ ܐܝ ܠܘ ܟܦܗܡܢܘ، ܝܥܢܝ. ܘܝܥܢܝ ܐܝܕܢ، ܛܒܥܝ ܐܪܟܐ ܟܝܬܘ ܫܘܓܠܘ ܓܠܒܐ مهم، ܝܥܢܝ ܐܝ ܘܪܬܐ مهم ܝܘ. ܝܥܢܝ ܕܡܝܢܐ ܒܒܘܟ ܡܩܝܠ ܡܚܝܐ، ܐܡܘܟ ܡܩܝܠܘ ܡܚܝܐ، ܐܡܘܟ ܘܒܒܘܟ ܢܐ، ܘܪܬܐ، ܒܝܬܘ ܬܪܠܗ، ܐܪܥܘ ܬܪܠܗ، ܟܪܡܘ ܬܪܠܗ، ܝܥܢܝ ܒܡܢ ܬܪܠܗ، ܗܘܙ ܘܪܬܐ ܦܐܫ ܠܘܟ. ܐܚܢܐ ܘܪܬܐ سياسي ܠܝܬ ܦܐܫ ܠܢ. ܠܬ ܠܢ. ܐܝܕܐ ܟܝܬܘ ܣܬܐ، ܢܘܫܘ ܠܡܫܝܐ ܠܗ. ܠܡܫܝܐ ܠܗ. ܘܣܒܒ ܕܘ ܡܝܕܢܘ، ܐܢܘ ܟܚܙܝܢܘ ܠܗ، ܡܝ propaganda، ܡܝ فلسفة ܕܝܠܦܝܢܢ ܡܝ ܥܝܬܘ. ܠܐܢ 2000 ܫܢ̈ܐ ܘܡܕܒܚܘ ܡܫܡܥ ܠܢ. ܝܪܥܬܐ ܠܬ ܠܢ ܡܝܕܐ. ܕܟܝܬ ܘܕܠܝܬ ܝܪܥܝܐ ܝܘ. ܝܥܢܝ ܐܢܐ ܩܕ ܫܡܥܬ ܠܗ 365 ܝܘܡ̈ܐ ܕܫܬܘ. ܝܥܢܝ ܟܘܐ ܓܒܘܟ ܪܘܚܘ ضعيف. ܪܘܚܘ ܠܘ ܗܝܡܢܘܬܘ. ܪܘܚܘ، ܐܝܡܐ ܕܐܘܝ ܓܡܩܛܠܝܢܐ، ܠܘ ܓܡܝܬܝܢܐ، ܓܡܩܛܠܝܢܐ. ܘܓܙܢܘ ܐܚܢܐ ܠܝ ܡܠܟܘܬܘ. ܐܘܟܠܝܢܐ ܘܫܬܝܢܐ ܘܟܝܦܝܢܐ. ܘܒܘܠܫܢܝܕܢ ܣܠܟܘܝܐ ܕܙܡܪܝܢܐ ܐܝ ܥܝܬܘ ܡܠܐ ܚܬܝܬܘ ܝܘ. ܘܠܟܘܝܐ ܕܟܬܒܝܢܐ ܐܚܢܐ، ܠܐܢ ܗܢܘ ܠܫܢܘ ܕܡܫܝܚܘ ܝܘ، ܒܣ ܩܫܘ ܘܫܡܘܫܘ ܘܟܗܢܘ ܓܕ ܟܘܬܘ ܒܘܗ. ܐܚܢܐ ܝܢܩܠܢ ܚܠܒܘ ܕܝ زبيدة ܘܕܝ ܐܡܝܢܟܐ ܐܕܝܥܬ، ܘܝܥܝ ܓܒܝܢܐ ܪܘܚܘ ܥܪܒܢܐ ܘܬܘܪܟܢܐ. ܡܝܕܝ طبيعي ܝܘ. ܐܝܢܐ ܩܕ ܡܫܓܘܠ ܒܘ ܒܝܬܘ ܬܘܪܟܝ، ܓܝܘܥܐ ܓܒܘܟ ܡܕܥܘ ܬܘܪܟܐ. ܐܝܢܐ ܩܠܐ ܕܡܫܓܘܠ ܒܘ ܒܝܬܘ عربي، ܡܝܕܝ طبيعي ܥܪܒܢܐ. ܠܐܢ ܐܘ ܡܝܕܢܘ ܐܢܘ ܠܩܝܢܘ ܒܘܗ، ܐܝܢܐ ܩܕ ܐܙܝܢܘ ܠܣܘܪܝܐ ܒܬ 79. ܒܘ ولايات ܪܒܐ. ܐܝܢܐ ܩܕ ܡܢܘܠܢ ܐܚܢܐ ܠܬܢܐ عرب، ܐܝ ܕܪܒܘ، ܒܫܝܢܐ عربي. ܘܡܝܚܢܘ ܕܘ ܙܒܢܘ ܕܝ ܥܘܣܡܢܠܝܐ، ܓܒܝܢܐ ܗܝܫ ܩܘܝܘ ܝܘ، ܗܝܫ ܥܨܝܘ ܝܘ. ܐܚܢܐ، ܝܥܢܝ ܕܡܝܢܐ ܥܒܘܕܘ ܥܠ ܕܠܗܘܝ ܠܢ سياسي، ܥܠ ܕܠܘܪܬ ܠܢ سياسي، ܘܡܝܕܢܘ ܦܐܫ ܠܕܝܘܡܐ. ܐܡܐ ܠܟܘܝ ܕܡܛܪ ܠܗ ܒܝܢܐ، ܠܘܙܡ ܐܘ ܡܝܕܐ ܕܟܡܝܢܐ ܐܥܠܗ ܘܪܬܐ، ܠܡܕܠܢ ܘܪܬܐ ܠܬܠܢ، ܠܘܙܡ ܡܦܩܝܢܐ ܠܗ، ܠܫܢ ܕܘܪܬܝܢܐ ܠܗ. ܐܚܘܢܘ ܗܘܝ ܣܝܦܘ ܩܛܝܠܝ، ܩܛܝܠ ܣܗܡܘ ܪܒܘ ܡܘ ܥܡܝܕܢ، ܩܪܝܘܬܘ ܟܡܝܠܗ ܩܫܝܥܝ، ܕܟܘܬܘ، ܝܥܢܝ، ܡܣܘܢ ܥܡ ܝܪܥܘ، ܐܝ ܕܘܟܬܝܕܢ ܡܒܕܠܐ ܡܢ ܐܝܕܘ ܣܪܝܬܘ ܠܐܝܕܘ ܬܠܝܬܝ. ܬܠܝܬܝ، ܟܘܪܡܢܓ، ܙܙܐ، ܥܪܒ، ܐܙܪܝ، ܬܘܪܟ، غيره. ܐܘ ܡܝܕܢܐ ܠܟܘܐ ܛܘܪ ܠܗ ܒܝܢܐ، ܐܘܪܘܦܢܐ ܒܘ ܥܠܡܐ ܕܝ ܚܐܪܘܬܢܐ ܟܢܦܠ ܐܥܠܝܢܐ ܥܒܕܝܢܐ. ܕܠܐ ܥܒܕܝܢܐ ܠܟܦܝܫܝܢܐ. ܕܠܝܢܩܝܢܐ، ܝܥܢܝ ܚܠܒܐ ܕܐܡܝܢܐ، ܠܫܢܐ ܣܘܪܝܬ، ܟܬضاعف ܓܐ ܒܝܢܐ ܪܘܚܐ ܠܐܬܢܐ ܥܡܐ. ܓܢܘ، ܟܡܢܘ، ܝܥܢܝ، ܓܪܟܝ ܡܚܒܟܝ ܟܣܡ ܫܝܠܝ، ܕܐܬܝܢܐ ܠܨܦܚܐ ܕܬܠܬ ܕܘ ܥܡܝܕܢ ܒܬܪ ܡܘܣܝܦܐ، ܕܟܚܙܝܢܐ ܟܡܬܟܣ ܪܘܚܗ ܥܡ ܥܡܐ ܚܪ̈ܢܐ، ܥܡ ܚܪܟܬ ܚܪ̈ܢܐ ܕܟܬܢܐ ܩܪܫܬ ܕܝ ܕܘܠܐ ܬܘܪܟܝܬܐ. ܩܡܝܬܐ ܥܡ ܫܝܚ ܣܥܝܕ ܟܬܠܢ ܢܘܫܐ ܒܚܓܐ ܟܝܬܐ ܥܝܢ ܡܝܕܐ. ܝܥܢܝ ܟܒܥܐ ܡܚܟܬܠܢ ܥܠ ܬܪܬܝ ܚܪܟܬܢ̈ܐ، ܨܦܚܐ ܬܠܬ ܕܘ ܥܡܝܕܢ ܚܕ ܡܠܝ ܕܩܪܝܬ ܪܘܚܐ، ܒܬܪ ܟܐ ܟܒܝ ܢܝܢ ܦܐܝܟ ܣܝܡܝ ܡܘܕܪܢ ܚܪܟܐ ܐܘܡܬܢܝܬܐ، ܕܬܠܬ ܥܡ ܟܘܪܕܐ، ܒܬܪ ܟܐ ܕܐܬܝܢܐ ܠܡܬܟܣ ܠܕܘܪܢܐ غير ܦܪܘܓܪܡ ܝܥܢܝ لوحده. ܝܥܢܝ ܐܬܐ ܣܝܕ ܡܚܣܬܠܢ ܡܘܦܩܝܢܐ ܕܥܘܬ ܫܝܚ ܣܥܝܕ ܘܕܚܓܘܣܬܐ ܡܝܗܢܘ ܠܝܦܘܬܘ. ܘܥܡܝܕܢ ܐܝ ܕܪܒܐ ܡܫܪܟ ܠܗ، ܟܐ ܡܫܪܟ ܠܗ ܡܢ ܪܫܐ ܕܘܟܬܐ ܝܥܢܝ. ܡܥܠܘܡ ܝܘ، ܐܝܢܩܠܐ ܕܩܐܡ ܫܝܚ ܣܥܝܕ 1925، ܒ10 ܛܝܒܐ، ܟܬܒܐ ܐܪܡܢܘܝܐ، ܝܥܢܝ ܕܦܝܫܝ ܬܠܝܐ ܡܫܝܚܝܐ، ܘܟܬܒܐ ܣܘܪܝܝܣܬܐ. ܠܪܘܠ ܡܢܝܣܬܐ، ܝܥܢܝ ܠܪܘܠ ܡܝ ܥܫܪܬܘܣܬܐ، ܦܐܫ ܗܘܐ، ܗܢܝ، ܝܥܢܝ ܗܝܫ ܐܝ ܪܘܚܐ ܕܬܘܠܢ ܚܝܦ ܓܘܝܐ ܗܘܐ. ܗܠܒܬ ܚܝܦ ܕܘ ܣܝܦܐ ܝܥܢܝ، ܗܐ؟ ܐܝ. ܩܛܝܠܘ ܐܝܡܘ، ܩܛܝܠܘ ܒܒܘ، ܩܛܝܠ ܝܢ ܢܚܢܘܢܐ ܐܝ ܩܠܝܬܐ ܕܐܙܐ. ܝܥܢܝ ܩܕ ܚܙܝܠܢ ܩܐܡ ܫܝܚ ܣܥܝܕ، ܗܢܝܣܬܐ ܩܐܡܝ. ܐܥܕܘ، ܐܡܕܘܢܢܝ، ܟܘܕܥܝܢܢ ܠܗ، ܡܐ ܕܘܟܘܡܢܐ ܕاستقلال ܡܚܟܡܠܪܝ ܕܦܪܣܬܐ ܐܝ ܕܘܠܐ. ܚܙܝܢܐ ܡܘ ܐܫܡܘ، ܡܝܢܐ ܓܠܒܐ. ܡܠܟ ܒܪܨܘܡ ܕܡܝܢܐ. ܐܝ، ܡܠܟ ܒܪܨܘܡ ܐܘ ܫܘܠܝܕܐ غير، ܒܣ ܕܡܝܢܐ ܡܐ ܕܘܟܘܡܢܐ ܕܦܪܝܣ، ܛܡܘ، ܚܙܝܢܐ، ܗܢܝ ܕܟܬܢܐ، ܝܥܢܝ ܒܬܠܝܘ ܬܠܝܬܝ، ܝܐ ܒܥܫܪܬܘ ܕܫܝܚ ܣܥܝܕ، ܘܝܐ ܠܪܘܠ. ܝܥܢܝ ܟܠ ܚܕ ܕܐܬܝ ܕܪܒܘ ܩܘܡܐ، ܗܟܐ ܥܣܟܪ، ܗܟܐ ܒܟܟܝ، ܗܟܐ ܦܘܠܝܣ، ܗܟܐ ܬܘܪܟ، ܒܡܢ ܟܬܘ ܒܝܕܐ ܠܡܩܨܪ ܠܗ. ܐܡܐ ܐܝܢܐ ܩܕ ܐܬܝܢܐ ܠܫܘܠܐ ܕܡܠܟ ܒܪܨܘܡ ܕܐܬܝ ܠܗ ܛܘܪܐ، ܡܕܥܐ ܟܝܣܐ ܕܟܬܠܢ، ܩܪܐ ܠܗ حقوق. ܡܝܩܡ ܡܘܣܝܦܐ، ܐܙܝܘ ܬܪܐ ܠܗ ܡܕܝܕ، ܒܬܪ ܡܘܣܝܦܐ ܐܝܢܐ ܩܕ ܕܥܪ ܠܡܕܝܕ، ܚܙܐ ܠܗ ܡܕܝܕ ܗܘܝܐ ܐܪܥܐ ܩܪܥܐ. ܥܠ ܕܗܘܝ ܓܒܐ ܡܕܥܐ سياسي، ܙܒܢܐ ܕܡܝܩܡ ܡܘܣܝܦܐ، ܘܙܒܢܐ ܒܬܪ ܡܘܣܝܦܐ، ܐܝܢܐ ܩܕ ܐܬܝ ܠܡܕܝܕ، ܦܬܝܚܐ ܡܫܓܠ ܗܘܐ ܩܡ ܐܓܠܛܐ ܕܣܡ ܠܗ ܚܢܐ ܣܦܪ. ܐܢ ܢܘܫܐ ܕܦܝܫܝ ܥܠ ܪܓܠܘ. ܐܝܢܐ ܥܫܝܪܬܘܢܐ، ܝܥܢܝ، ܟܠ ܡܐ ܣܡ ܐܠ ܕܚܕܘܕܢܐ، ܝܥܢܝ، ܝܥܢܝ، ܕܡܝܢܐ ܐܘ ܗܠ ܕܝܕܐ ܣܘ ܠܪܘܠ ܕܘ ܗܠ ܕܝܕܐ. ܝܥܢܝ، ܕܡܝܢܐ ܐܝ ܥܫܝܪܬܐ ܕܒܣܦܪ، ܠܬܘܢ ܒܣ ܐܢ ܢܘܫܐ ܕܝ ܥܫܝܪܬܐ ܚܨܘܠ ܠܗ. ܝܥܢܝ، ܒܡܕܝܕ ܣܗܡܐ ܪܒܐ ܥܡܝܐ ܝܘܢ. ܗܠܒܬ، ܗܠܒܬ، ܗܠܒܬ. ܒܣܒܬ ܟܬܘܢ، ܝܥܢܝ، ܝܥܩܘܒܘܝܐ، ܒܘ ܕܪܓܐ ܩܡܘܝܐ. ܘܒܬܪ ܙܠܡܐ ܕܝܕ، ܥܡ ܐܝ ܕܘܠܐ ܥܒܕ ܗܘܐ. ܝܠܕܣ استخبارات تشكيلاتي ܝܥܢܝ. ܐܝ، ܒܥܝܬܐ، ܙܬܢ ܡܙܒܢܐ ܟܝܬܐ، ܘܗܘܠ ܐܥܕܘܣܬܐ، ܕܐܝܡܘ ܡܕܒܚܐ. ܠܬܝܬܘ ܡܩܒܠ ܕܝ ܚܟܘܡܬܟܘܢ، ܠܬܝܬܘ ܡܩܒܠ ܕܪܘܝܫܬܟܘܢ، ܪܚܡܘ ܐܘܠܝܐ ܘܐܩ ܩܝܡܩܡܐ ܘܐܡ ܡܡܘܪ ܘܐܠ ܟܕܥܢܘ ܡܢ، ܡܝܕܢܘ ܙܒܢܐ ܝܪܝܟܐ ܥܒܕ ܠܗ. ܗܘܠ ܐܥܕܘ، ܗܘܠ ܐܥܕܘܣܬܐ ܝܥܢܝ. ܗܘܠ ܐܥܕܘ. ܐܝܢܐ ܩܕ ܡܚܣ ܠܗ، ܒܓܠܛܐ ܕܣܡ ܠܗ ܚܢܐ ܣܦܪ، ܝܥܢܝ، ܦܬܝܚܐ ܦܐܫ ܡܫܓܠ ܗܘܐ ܡܩܒܠ ܕܝܕܗ، ܓܠܒܐ ܡܘ ܐܗܠ ܕܝܕܗ ܡܦܬܠ ܠܗ ܚܨܘܠ ܗܘܐ، ܓܠܒܐ ܡܢ ܢܘܫܐ ܕܠܬܘܢ ܐܗܠܣܬܐ، ܐܝܢܐ ܩܕ ܡܫܓܠ ܠܗ ܗܘܟܐ ܥܠ ܚܢܐ ܣܦܪ، ܡܦܬܠ ܠܗ ܚܨܘܠ ܗܘܐ. ܝܬܘ ܡܦܬܟܠ ܠܗ ܡܢ ܣܘܝܡ ܠܫܢ ܡܘܝܬ ܚܝܦ ܕܘ ܡܝܕܐ ܕܗܘܝ ܒܡܕܝܕ ܘܒܩܠܝܘܬܐ. ܠܗܕܐ ܐܝܟܘ ܒܘܕܝ، ܐܝܢܐ ܩܕ ܚܙܐ ܠܗ ܓܠܒܐ ܣܘܪ̈ܝܐ، ܐܙܢ ܗܘܢ ܥܣܟܪ ܥܡ ܐܢ ܐܢܓܠܝܣ ܒܘ ܥܝܪܩ، ܐܝܢܐ ܩܕ ܚܙܐ ܠܗ ܐܙܢ ܣܘܪ̈ܝܐ ܠܠܬܚ ܡܘܚܛ ܒܣܘܪܝܐ ܗܘܢ ܥܡ ܦܪܢܣܘܝܐ. ܦܪܢܣܘܝܐ، ܘܫܡܥ ܟܝܬܐ، ܘܒܛܠܝܘܢ ܐܣܝܪܘ ܟܠܕܝܢ. ܝܥܢܝ ܙܠܗ ܟܝ ܒܣܘܝ ܡܕܝܐ ܕܣܬܡܝܬܐ. ܣܡܠܗ علاقات ܥܡ ܐܢܘܫ̈ܐ ܕܐܙܢܘ ܠܡܘܨܠ ܘܐܬܢܘ ܒܘܬ ܐܠܝܘܡ. ܗܘܟܐ ܗܘܝܠܗ علاقة ܥܡ ܐܢܓܠܝܙ. ܛܠܒ ܠܗ ܡܢܝܗܝ ܕܐܘܒܠ ܠܗ سلاح، ܠܫܢ ܕܩܘܕܪ ܡܬܟܙ ܒܘ ܛܘܪܘ ܢܘܫ̈ܐ ܕܬܘܠܢ ܚܝܦ ܕܘ ܡܕܐ ܕܗܘܝ. ܙܒܢܘ ܓܡܘܝܕܐ ܥܡܗ، ܐܝ ܢܩܠܐ ܕܣܡܠܗ ܐܘ ܡܕܢܘ، ܐܝ ܥܫܝܪܬܘ ܕܫܝܚ ܣܥܝܕ ܡܚܣܐ ܒܘܗ، ܡܝܩܡ ܕܩܝܡܝ ܡܫܝܥܐ ܩܨܕ، group ܕܩܨܕܝܢ، ܐܬܢ ܠܣܝܕܐ ܠܡܕܝܕ، ܝܬܝܒܝ ܥܡܗ ܒܝ دايرة ܕܟܬܘܠܗ. ܗܢܐ ܝܬܝܒܐ ܒܘ ܟܢܫܝܘ، ܟܘܬܐ ܐܘ عبد العزيز، ܦܘܬ ܥܘܬܪܘ ܥܠܝܗ. عبد العزيز. عبد العزيز ܐܘ ܒܪܘ ܕܚܢܐ ܣܦܪܝܘ. ܐܝ ܢܩܠܐ ܕܚܙܐ ܠܗ ܟܘܪܡܢܓ، ܡܘܠܒܘܫܬܐ ܟܘܕܥܐ، ܠܢ ܡܫܓܘܠܐ ܥܡ ܚܕܐ ܟܘܪܡܢܓܝ، ܥܡ ܡܠܟ ܒܪܨܘܡ. ܡܚܟܢܘܟ ܠܝ ܫܘܒܚܢܘ، ܝܥܢܝ ܒܠܟܐ ܠܐ ܬܠܓܘ ܡܕܢܘ، ܡܚܟܢܘ ܡܚܨܝܬܘ ܕܚܡܘܬܝ، ܐܘܠ ܢܩܠܐ ܫܡܥܢܘ، ܡܠܐ ܘܚܒܪܢܘ، ܢܩܠܐ ܠܘܐ ܒܪܘ ܡܠܐ، ܐܘ ܒܣ ܝܘ ܟܬܘܪܬܐ ܕܥܝܢ ܚܕ عبد العزيز سفر. ܩܡܝܬܐ ܠܘܟܣܐ، ܝܥܢܝ ܐܘܠ ܢܩܠܐ ܡܫܝܠܐ ܫܡܥܢܘ ܚܒܪܢܘ، ܐܘܠ ܢܩܠܐ ܐܫܡܘ ܡܢܘ ܫܡܥܢܘ ܡܢܘܫܘ ܥܬܝܩܘ ܘܐܫܡܢܘ. ܠܐ ܡܢܝ ܒܬ ܟܡܫܝܠܐ ܠܘ ܥܡܘ ܕܕܬܝ ܘܡܘܝܚܩܘ ܟܕܥܬܐ، ܝܥܢܝ، ܘܒܝܓܠܘ ܡܚܨܝܠܗ ܘܣܡܝܬ. ܡܘܝܚܩܘ ܡܢ ܝܢܘ عزيز سفر، ܡܢ ܝܘ، ܡܢ ܗܢܘ عزيز ܝܘ ܗܢܐ عبد العزيز ܗܢܘ. عبد العزيز. ܡܠܐ ܝܘ ܡܬܟܬܒ غلبة ܟܪܘܬܘ، ܟܪܬܘ، فلان ܟܬܘ ܚܒܪܘ، ܝܥܢܝ، ܦܪܡܘ ܡܚܟܝܘ ܡܕܘܢܐ، ܡܘܪܘ غلبة ܡܕܘܢܐ، ܫܘܒܚܢܘ، ܝܥܢܝ، ܐܢܘ ܚܒܪܢ ܐܘܠ ܢܩܠܐ ܡܢܝܗܝ ܫܡܥܢܘ ܐܫܡܢܘ، ܐܒܥܢܘ ܕܡܢܘ ܚܕ ܟܢܬܘ نقطة ܗܢܘ، ܝܥܢܝ. ܗܝ ܡܢ ܡܪܘܠܐ ܐܥܠܗ؟ ܒܣ ܟܘܪܬܐ ܕܚܕ عزيز سفر. ܐܗܐ، ܝܥܢܝ ܒܣ ܚܘܪܬܐ. ܝܥܢܝ ܟܪܘܬܐ ܡܕܓܠܢܘ ܚܕ عزيز سفر، ܐܘ ܝܥܢܝ ܒܣ ܡܕܓܠ ܟܘܪܬܐ ܕܚܕ عزيز سفر ܡܪܘܠܐ. ܚܒܪܢܘ ܦܐܫ ܡܚܝ، ܡܫܝܠܐ ܠܘ ܡܘܝܚܩܘ ܡܕܢܘ ܡܢܘ ܩܝܘܟܐ ܟܡܘ، ܝܥܢܝ ܐܘܠ ܢܩܠܐ ܫܡܥܢܘ ܡܕܢܘ ܡܢܘܫܘ، ܡܡܕܐ ܬܘܟܐ ܐܢܘ، ܝܥܢܝ ܡܚܣܪܐ ܕܐܡܝ ܘܒܒܝ ܠܐ ܫܡܥܢܘ ܡܕܢܘ، ܡܚܡܘܬܝ ܫܡܥܢܘ. جيران ܘܝܐ ܓܪܫ ܕܚܕܘܬܣܬܐ ܝܥܢܝ. ܫܘܠܘ. ܐܢܐ ܩܐ ܗܢܝ ܐܩ ܩܨܕܝܢ ܐܬܢ ܛܠܒܐ ܡܡܠܟ ܒܪܨܘܡ ܕܥܒܕܝ ܥܡ ܚܕܘܕܐ. ܐܝ ܢܩܠܐ ܕܥܒܪ ܥܠܝܗ ܗܢܘ عبد العزيز، ܝܥܢܝ ܡܚܪܘܠܗ ܐܘ ܟܢܫܬܐ، ܗܓܡ ܥܠ ܡܠܟ ܒܪܨܘܡ، ܝܥܢܝ ܟܪܗܠܗ ܐܘ ܝܬܘܢܘ ܕܝܕܗ، ܗܢܝ ܩܛܠ ܠܢ، ܘܐܝܕܪ ܒܘ ܓܝܬܘܬܐ ܥܡܝܗ، ܡܢ ܦܘܬܘ ܓܝܬܘܬܐ ܥܡܝܗ. طبيعي ܡܠܟ ܒܪܨܘܡ. ܥܝܢ ܡܕܐ ܥܘܕܣܐ ܟܘ، ܥܝܢܝ. ܥܝܢ ܡܕܐ، ܝܥܢܝ. ܥܝܢܝ. ܥܝܢܝ. ܠܐܢ ܗܘܢܘ ܡܠܟ ܒܪܨܘܡ ܡܛܝܘ ܠقناعة، ܡܢ ܩܘܝܡ ܩܒܠ ܕܝ دولة مخالف ܥܡܝܢܘ. ܫܝܚ ܣܥܝܕ ܝܘ، غير ܡܫܝܚ ܣܥܝܕ ܝܘ، ܠܐܢ ܓܠܘܙܡ ܬܘܠܗ ܚܝܦ. ܥܘܕܘܣܬܐ ܐܢܘܫ̈ܐ ܕܢ ܒܘ ܡܚܘܘ ܟܡ ܕܘܡܝ، ܐܡܐ ܟܛܘܥܢ ܚܝܦ ܐܝܕܪ ܒܘ ܡܕܝܢܐ ܡܝ ܕܘܠܬܐ ܐܝ ܩܛܠܬܘ. ܡܠܟ ܒܪܨܘܡ ܗܘܟܐ ܣܡܠܗ. طبيعي ܡܦܪܦܣ ܘܫܘܠܘ ܠܫܢܐ، ܐܡܐ ܒܬܪ ܗܘܝܠܢ ܐܒܘܩܬ، ܡܕܦܥ ܠܗ ܒܕܟܘܬܘ ܥܠܝܗ ܐܝ ܢܩܠܐ ܕܛܘܝܪܘ ܐܝ مسألة ܕܫܝܚ ܣܥܝܕ. ܐܡܐ ܫܝܚ ܣܥܝܕ، ܝܥܢܝ ܒܘ ولايات ܪܒܐ، غلبة ܣܪܘܝܐ، ܝܥܢܝ ܕܟܬܘܢ ܣܪܘܝܐ ܕܠܐ ܩܠܝܒܝ، ܘغلبة ܣܬܐ ܡܢܝ ܕܩܠܝܒܝ ܢܝܫܐ ܘܓܘܪܐ. ܫܪܟܐ ܥܡ ܫܝܚ ܣܥܝܕ. ܘܩܝܡܝ ܗܢܐ ܣܬܐ ܕܬܘܠܢ ܚܝܦ ܕܢܘܫܬܐ ܕܩܛܝܠܝ ܠܢ 10 ܫܢ̈ܐ ܐܙܝܘ ܗܝܫ ܐܕܝܐ ܬܙܐ. ܝܥܢܝ ܠܐ ܡܗܡܠܢ ܐܫܡܗ ܗܘܝ ܐܚܡܕ، ܡܚܡܘܕ، ܐܕܝܐ. ܠܘ، ܠܘ، ܟܘܕܐ ܐܝܐ ܡܘܩܛܝܠܘ، ܟܘܕܐ ܡܘܩܛܝܠܘ. ܗܢܝ ܗܘܟܐ. ܒܬܪ ܒܫܬܘ 16. ܚܓܘ. ܐܝ ܢܩܠܐ ܕܩܝܡ ܚܓܘ، ܚܓܘ ܒܘ ܛܘܪܘ ܝܘ. ܟܘܕܐ ܣܪܝܬ. ܫܘܒܚܢܘ، ܫܘܒܚܢܘ ܓܢܝ، ܠܐ ܬܥܕ ܡܫܓܠ ܕܚܓܘ ܕܬܠܘܬܐ ܝܘ. ܚܓܘ ܕܬܠܘܬܐ. ܗܐ؟ ܗܢܘ ܕܬܠܘܬܐ ܝܘ. ܕܬܠܘܬܐ، ܥܠܝܟ ܡܢܘ ܚܓܘ ܕܬܠܘܬܐ. ܚܓܘ ܚܐ ܩܡܘ ܐܝ ܢܩܠܐ ܕܩܛܝܠ، ܐܝ ܐܬܐ ܛܥܘܢܬܐ ܗܘܐ. ܢܫܐ ܠܐ ܩܕܪ ܢܦܩ ܠܗ ܡܪܐ، تجاوز ܢܗܪܐ ܙܐ ܠܐ ܡܓܪܐ ܠܗ ܡܝ ܗܢܐ ܕܒܢ ܠܗ، ܢܦܩܝ ܠܗ ܡܪܐ. ܐܬܝܐ ܣܝ ܕܝܢܐ، ܦܝܫܐ ܣܝ ܕܝܢܐ، ܚܓܐ ܕܬܪܝ ܒܘ ܒܝܬܐ ܓܕܝ ܗܘܝ، ܝܥܢܝ. ܓܕܝ ܡܩܫܬܝ ܫܡܥܢ ܟܠ ܢܫܐ ܒܒܝ ܣܟܘܬ ܟܬ ܡܚܟܝ ܠܗ. ܐܬܐ ܟܘܕܢܐ، ܝܥܢܝ ܚܓܐ ܕܬܪܝ ܒܘ ܒܝܬܐ ܕܢ ܗܘܝ، ܝܥܢܝ. ܒܘܬ ܟܡܐ ܕܝܪܒ ܕܙܝܠ ܣܘܪܝܐ غير ܗܢܘܢ، ܝܥܢܝ، ܒܘܬ ܟܡܐ. ܗܪܟܐ ܠܡܝܢܐ ܚܓܐ ܘܕܥܘܐ ܠܡܠܟ ܒܪܨܘܡ، ܗܝ ܒܣ ܡܠܗ علاقة ܥܡܗ. ܫܘ ܕܗܘܪܟܝܢ، ܝܥܢܝ، ܒܗܢܝܐ ܕܗܘܪܟܝܢ، ܝܥܢܝ. ܗܪܟܐ ܕܡܝܢܐ ܪܝܫܐ ܕܗܘܪܟܝܐ ܗܘܐ ܚܓܐ. ܡܚܬܐ ܥܡ ܡܠܟ ܒܪܨܘܡ ܡܢܓܕ ܣܝܡܝ. ܡܚܬܐ استراتيجي عسكري. ܐܝ ܕܪܒܐ ܓܕ ܗܓܡܝ ܥܠ ܩܪܩܘܠܬ ܕܟܝܬܐ ܒܘ ܬܘܪܐ. ܩܘܠܬܝ عسكر، ܠܐ ܛܪܢ مامور، ܠܐ ܛܪܢ تحصيلدار، لأن التحصيلدار، ܝܥܢܝ، ܫܩܝ ܗܘܐ ܠܢ ܪܘܚܐ ܕܐܢ ܢܫ̈ܐ ܒܘ ܬܘܪܐ. ܘܬܐ ܗܘܐ ܡܕܘ ܟܠܝܕܐ، ܡܕܘ ܢܝܫܐ ܣܬܐ، ܡܕܘ ܡܟܠܘ ܣܬܐ، ܡܕܘ زاد ܣܬܐ، ܝܥܢܝ ܡܢ ܬܐ ܗܘܐ ܩܘܡܐ. مهم ܕܡܕܥܦ ܐܢ ܢܫ̈ܐ ܒܘ ܬܘܪܐ. ܐܬܝ ܚܕܘ ܕܬܪܬܝ، ܟܡܠ ܣܡܘܠܐ ܐܟܬܘܝܢܝ ܢܩܚܝܬܘ، ܘܬܢܘ ܗܓܡܝ ܗܘܐ ܥܠ ܩܪܝܘܬܘ. مثلا ܡܝܢܐ ܣܪܘܝܐ ܒܓܢܘ، ܝܐ ܐܬܢ ܡ عراق، ܝܐ ܐܬܢ ܡ ܣܘܪܝܐ، ܝܐ ܐܬܢ ܡ غير ܕܘܟܘܬܘ ܕܐܙܢ ܗܘܐ، ܐܬܢ ܕܥܪܝ ܠܩܪܝܘܬܬܐ، ܗܢܝ ܟܫܡܥܝ، ܘܟܘܬܢ ܟܡܚܪܘܝ ܐܒܘܬܬܐ، ܟܡܝܕܝ ܐܢ ܢܝܫܬܐ، ܟܡܝܕܝ ܐܘ ܡܠܕܬܐ، ܘܟܡܬܗܢܐ ܘܩܛܠܢܐ. ܐܡ ܕܘܢܢܝ ܥܝܫܐ ܡܠܟ ܒܪܨܘܡ، ܫܡܥ ܗܘܐ ܠܢ ܡܠܟ ܒܪܨܘܡ، ܠܫܢ ܕܘܟܐ، ܝܥܢܝ ܚܙܐ ܠܗ ܟܪܐ ܠܐ ܦܐܫ، ܝܥܢܝ ܐܟ ܟܡܠܝܣܬ ܠܬܐ فرق ܡܘ ܙܒܢܐ ܕܫܠܛܢܐ. ܥܝܢܝ ܡܝܚܘ، ܥܝܢܝ سياسة، ܥܝܢܝ ܕܪܒܘ ܡܠܟ. ܥܝܢ ܦܫܘܝܐ ܗܘܐ ذاتاً، ذاتاً. ܥܝܢܝ. ܗܘܟܐ ܩܐܡ ܥܡ ܚܓܘ ܕܠܗ ܟܗܓܡܝ ܥܠ ܩܪܩܘܠܬ ܒܠܠܝܘ، ܩܛܠܝ عسكر، ܡܘܩܕܝ ܐܟ ܩܪܩܘܠܬ، ܙܒܢܘ ܝܪܝܟܘ، ܗܘܟܐ ܣܡܗ ܐܘܦܪܣܝܘܢܐ مقابل ܕܝ دولة. ܕܝ دولة ܝܢܐ ܩܕ ܡܚܣ ܠܗ، ܡܫܕܪ ܠܗ عسكر ܠܛܘܪܐ. ܝܢܐ ܩܕ ܡܫܕܪ ܠܗ عسكر، عسكر ܠܐ ܚܕ ܘܬܪܝ ܘ20 ܘ30، غلبة ܡܫܝܐ ܠܗ. ܡ ܐܘܡܝܕ، ܡ ܚܪܦܘܬ، ܡ ܐܪܙܪܘܡ، ܝܥܢܝ ܓܕ ܚܢܩܝ ܐܘ عصيانܢܘ ܕܩܝܡܝ ܐ ܣܪܘܝܐ ܘܐ ܟܘܪܡܢܓ ܘܐ ܟܠܟܘܝܐ ܥܡ ܚܕܘܕܐ. ܗܪܟܐ ܡܠܟ ܒܪܨܘܡ ܘܚܓܘ ܗܘܠܗ ܝܬܘܐ ܥܡ ܚܕܘܕܐ، ܡܛܢ القناعة، ܐܝ عسكر ܥܠ ܕܟܬܝܘ غلبة، ܓܕ ܡܟܘܐ ܠܢ، ܡܕܐ قرار ܓܕ ܢܚܬܝ ܠܣܘܪܝܐ. ܫܝܥܐ قاصدين للحدود، ܬܡܘ ܠܩܢ ܥܡ ܦܪܢܣܘܝܐ، ܠܩܕܝ ܕܡܦܗܡܢܐ، ܐܝܕܝ ܡܠܟ ܒܪܨܘܡ ܥܠ ܕܘ ܕܥܘܐ ܦܪܢܣܘܝ، ܣܡܠܗ علاقة ܥܡܝܗ، ܐܝܕܝ ܦܬܚܢܐ ܐܬܪܥܐ ܢܚܬ ܚܓܘ ܥܡܐ ܐܠܦܘ ܙܕ ܢܦܫܘܬܘ، ܐܣܣܝܬ̈ܐ، ܐܚܡܘܪܬ̈ܐ، ܘܡܠܬ̈ܐ، ܘܡܠܕܬ̈ܐ، ܘܣܠܚܕܬ̈ܐ. ܗܘܟܐ ܢܚܝܬܝ ܚܠܝܨܝ ܡܠܟ ܒܪܨܘܡ ܥܡܝܗ. ܐܝܕܝ ܒܬܪ ܡܠܟ ܒܪܨܘܡ ܬܡܘ ܐܝܢܩܠܐ ܕܐܒܥ ܕܡܕܘܡ ܥܝܢܝ ܡܕܐ، ܚܙܐ ܠܗ ܐ بربرية ܕܟܝܬܘ ܒܝܢ ܕܣܪܘܝܐ ܒܝ ܩܡܫܠܘ، ܠܪܘܠ ܕܝ ܩܡܫܠܘ. ܝܥܢܝ ܣܒܒ ܠܘ ܡܝܕܢܘ، ܐܝܢܐ ܩܕ ܚܙܐ ܠܗ ܬܡܘ ܠܬܢܐ ܒܣ ܐܬܘܪ̈ܝܐ، ܝܥܢܝ ܕܡܝܢܐ ܡܢ ܡܕܝܬ، ܐ ܩܪܝܘܬܘ، ܐܬܝ ܡ ܐܘܡܝܕ، ܐܬܝ ܡ ܡܪܕܐ، ܐܬܝ، ܝܥܢܝ ܟܬܘ غلبة ܦܪܘܒܠܡܐ ܒܝܢܘܬܝܗ، ܟܬܘ غلبة ܫܘܠܐ ܒܝܢܘܬܝܗ، ܠܐ ܡܕܝܢ ܠܗ، ܘܡܢ ܡܕܝܬ ܣܬܐ عبد العزيز، ܘܢܘܫܐ ܕܒܣܦܪ ܡܫܥܝ ܗܘܐ ܠܗ، ܬܘܟ ܠܝܬ ܡܕܐ ܐܠܘܟ، ܟܠܝ ܟܘܟܪܐ ܟܢܛܪܘ ܠܘܟ. ܗܘܟܐ ܙܒܢܘ ܫܝܥܐ قاصدين، ܐܝܕܝ ܒܬܪ ܩܢܥ ܠܘ ܡܡܪܘ ܝܥܝ ܠܗ ܘܐܬܝ ܕܥܪ. ܘܝܘܡܘ ܕܥܪ، ܐܢ ܢܘܫܐ ܕܗܘܐ ܚܒܪܘ، فلان ܝܘܡܘ فلان ساعة ܓܕ ܕܘܬܐ ܒܢܨܝܪܢ، أول ܕܥܒܪ ܡܣܟܐ. ܐܥܕܘ ܡܘ أرشيف استقلال محكمة ܡܕܘܢܐ ܕܠܦܪܝܣܝ ܐܥܠܐ ܡܛܝܢܐ ܠܢ، ܒܝܢ ܕܐܢܝ ܢܛܪܝܢܐ ܗܘ، ܒܠܟܐ ܡܛܝܢܐ ܠܝ ܕܦܘܥܐ ܐܘ ܠܝ ܨܘܢ ܡܐ ܕܟܡܝܢܐ ܕܣܡܠܗ ܒمحكمة ܥܠ ܪܘܚܗ، لأن ܕܡܝܢܐ ܒܘ ܟܬܒܐ ܕܟܬܒܠܗ ܣܦܪ ܣܦܪ ܟܐܡܪ ܗܘܠܗ ܡܘ ܦܬܘܬܐ ܕܦܘܥܐ ܥܠ ܪܘܚܗ، ܘܕܦܘܥܐ ܒܓܘܗ ܡܟܝܬܐ ܥܠ ܪܘܚܗ ܠܚܘܕܗ ܝܘ، ܥܠ ܥܡܐ ܝܘ، ܥܠ ܡܕܐ غير ܝܘ، ܡܕܥܘ ܠܝܬܠܢ. ܟܡܬܝܩܢܐ politique ܨܘܢ ܡܐ ܣܡܠܗ، ܝܥܢܝ ܕܠܘ دافع، ܝܥܢܝ ܟܡܬܝܩܢܐ، ܝܥܢܝ ܗܝܕܐ ܟܠܗ سياسي، ܝܥܢܝ. ܐܝ، ܟܡܬܝܩܢܐ ܕܦܘܥܐ سياسي ܣܡܠܗ، ܐܡܐ، ܝܥܢܝ، ܡܡܪܐ ܝܘ ܥܕܘ. ܐܡܐ ܕܡܝܢܐ، ܐܬܝ ܠܢܨܝܒܢ ܫܕܪܐ ܠܡܪܕܐ، ܡܢ ܡܪܕܐ ܠܐܘܡܝܕ، ܝܥܢܝ، ܐܘ ܕܪܒܢܐ ܟܠܗ، ܡܢ ܟܬܝܒ ܐܥܠܗ، ܪܦܘܪܐ ܒܩܪܐ ܩܘܠܗ، ܡܢ مأمور، ܡܢ ܦܘܠܝܣ، ܗܢܝ ܐܕܝܐ ܡܛܝܠܢ ܣܗܡܐ ܪܒܐ ܡܢܝܗܝ. ܗܢܝ ܡܩܠܒܝܠܢ ܒܘ عثمانلي حرف عربي. ܐܝ ܡܘܕܦܐ ܐܝܕܐ ܗܝܫ ܠܐ ܡܛܬ ܠܗ، ܝܥܢܝ ܡܘܕܦܐ ܕܣܡܠܗ. ܗܝܘ ܗܝܫ ܐܕܝܐ ܒܬܪܢܐ، ܗܝܫ ܒܬܪܢܐ. ܙܝܢܐ. ܝܥܢܝ، ܐܝܕܐ ܦܝܫܝܢܐ ܒܚܝܐ ܘܩܕܝܢܐ ܕܡܛܝܢܐ ܠܗ، ܓܕ ܡܘܕܥܢܐ. ܗܪܟܐ ܡܠܟ ܒܪܨܘܡ، ܐܝ ܢܩܠܐ ܕܡܣܝܟ، ܐܕܝ ܐܝ عائلة، ܝܥܢܝ، ܟܡܢܘ، ܗܘ ܒܬܪ ܬܢܐ ܠܗ، ܗܘ ܡܫܓܐ ܠܗ. ܐܝ ܕܥܘܐ ܬܐܝܡܘ. ܐܝ ܕܥܘܐ ܬܐܝܡܘ. ܡܢ ܡܕܝ ܕܣܬܐ ܡܣܝܟ ܢܘܫܗ غلبة. ܟܬܘ ܐܫܘܥܐ ܢܦܫܘܬܐ ܡܝܫܘܬܐ ܕܒܣܥܝܕܘ. ܐܢܐ ܗܕܝܟܐ ܕܚܙܐ ܠܗ ܣܪܛܐ ܐܢܐ عسكر إنجليز ܡܫܟܐ ܠܗ ܥܠܝܗܝ ܘغير ܡܢܐ ܟܣܬܐ، ܟܠܗ. ܐܢܐ ܩܪܐ ܠܝ، ܚܙܐ ܠܝ ܕܘܣܝܬܢ، ܝܥܢܝ، ܐܢܐ ܦܕܝܬܐ ܚܙܐ ܠܝ، ܩܪܐ ܠܝ. ܟܠܗ ܫܢܝܩܝ ܗܢܝ ܒܐܠܥܙܝܙ. ܒܬܪ غير ܡܘܚܐ، ܝܥܢܝ ܢܘܫܗ ܒتهلكة ܕܥܘܐ ܐܝ دولة، ܗܢܝ ܣܬܐ ܡܚܣܠܐ. ܝܥܢܝ ܡܚܕܠܢ ܡܚܛܐ مثلا ܡܝܢܐ ܐܘܚܢܐ ܒܚܢܐ، ܐܘܚܢܐ ܒܚܢܐ. ܗܘܚܐ ܡܘܒܠܐ ܠܩܣܛܡܘܢ ܘܣܘܪܓܘܢ، ܛܡܘ. طيب، غير ܡܢܝ ܒܬܪ ܡܣܝܦܐ، ܝܥܢܝ، ܐܫܬܐ ܕܡܝܢܐ ܡܣܥܘܕ ܡܩܛܠܗ ܕܡܝܢܐ، ܥܝܣܐ ܙܕܐ، ܥܙܝܙ ܟܘܢܝ ܕܡܝܢܐ، ܗܢܐ ܟܠܗ ܡܩܛܠܢܐ. ܙܬܐ ܡܩܡ الشيخ سعيد ܘܢܝ ܐܝܫ، ܓܪܫܝ ܡܠܐ ܠܟ ܡܫܓܠ ܡܡܕܪ ܚܝܐ ܒܗܩܪܝ ܐܝܫ ܡܪ ܫܡܥܘܢ ܘܢܝ، ܗܩܪܝ ܝܥܢܝ ܟܡܘ ܝܥܢܝ ܬܘܪܟܝܐ ܕܠܝܬܘ ܫܢ ܘܥܡܝܕܢ، ܝܥܢܝ تنظيف ܕܘ ܥܡܝܕܢ ܟܠܢܐ ܩܡ ܕܡܡ ܠܗ، ܗܝ ܒܥܢܘ ܕܡܢܘܟ ܝܥܢܝ. ܐܢܐ ܗܪܟܐ ܕܡܝܢܐ parenthèse ܥܕܢܐ ܠܛܘܥܬ، ܝܥܢܝ ܗܪܟܐ ܒܝ journal ܬܝܗ ܘܒܝ مخبرܓܝ ܬܝܗ، ܢܩܚܬܘ ܒܣܦܪܢܐ مركز، ܩܛܠܘ ܕܡܣܥܘܕ ܣܬܐ، ܡܣܘܟܘ ܕܥܝܣܐ ܙܕܐ ܣܬܐ، ܘܕغير. ܝܥܢܝ، ܗܢܝ ܥܠ ܕܟܬܘܢ مخالف ܠܝ دولة، ܡܫܬܥܠܗ ܕܘܪܐ ܒمخالفة ܒܘ ܣܝܦܘ، ܝܥܢܝ، ܐܒܝ ܕܚܠܨܝ ܡܢܝܗܝ، ܗܘܚܐ، ܩܛܝܠ، ܩܛܝܠ، ܕܡܣܝܟ، ܕܡܣܝܟ، ܘܬܝܗ، ܬܝܗ، ܡܘܬܘܪ. ܕܡܠܐ ܡܝܢܐ ܐܘ ܫܘܠܘ، ܝܥܢܝ، ܗܪܟܐ، ܐܝ ܕܥܘܐ ܕܡܝܢܐ ܒܘܬܘܪܘ، ܪܘܚܘ ܕܩܐܡ، ܪܘܚܘ ܕمخالفة، ܐܡܐ ܠܝܬ ܗܘܐ ܠܗ تhéorie سياسي، ܠܫܢ ܕܡܝܕܘ ܓܫܡܘ ܕorganiser، ܚܕ ܡܝܢܐ ܓܒ ܚܓܘ، ܚܕ شيخ سعيد، ܐܠܘ ܥܡܘ ܩܐܡ، ܐܝܬܠܗ ܕܥܘܐ، ܐܝ ܕܥܘܬܐ، ܟܡܘ ܐܝܬ ܠܫܢܐ. ܐܚܢܐ ܐܝ مسألة حيف ܗܘܐ ܒܘܬܘܪܘ، مقابل دولة، مقابل ܥܫܝܪܝܘܬܐ ܕܟܘܪܡܢܓ، ܕܡܩܛܠܗ ܐܢ ܢܘܫܝܕܢ ܒܘܬܘܪܘ. Okay، ܓܢܘ ܡܒܛܠܝܢܐ ܐܕܝܘܡ ܗܪܟܐ، ܗܢܘ ܡܒܛܠܢܐ.